ܡܢܕܪܫ ܚܕܐ ܓܗܐ ܐܚܪܬܐ ܠܐܓܪ̈ܝܬܐ ܕܪܒ ܚܝܠܐ ܐܓܐ ܦܛܪܘܣ. ܐܢܐ ܐܓܪ̈ܝܬܐ ܦܪܝܫܢ ܩܐ ܕܝܘ، ܐܝܬ ܠܝ ܪܒܐ ܡܢܗ ܓܘ ܒܝܬܐ. ܐܚܟܝ ܦܪܝܫܢ ܡܢܗ ܚܕ ܐܪܒܥܐ ܚܡܫܐ ܡܢܗ ܕܒܥܝܢ ܡܚܙܢ ܩܐ ܕܝܘܟܘܢ. ܘܐܢܐ ܐܓܪ̈ܝܬܐ، ܚܕܟܡܐ ܡܢܗ ܐܢܐ ܛܒܝܥܐ ܝܢ ܗܘܐ ܓܘ ܕܐܗܐ ܟܬܒܐ ܕܝܠܗ ܒܠܫܢܐ ܐܢܓܠܣܢܝܐ The Assyrian National Question at the United Nations. ܘܚܕܟܡܐ ܡܢܗ ܗܠܒܬ ܡܘܚܙܝܐ ܝܘܢ ܓܘ ܡܓܠܬܐ ܕܒܝܬ ܢܗܪܝܢ ܒܡܬܚܐ ܕܫܢ̈ܐ ܐܪܝܟܐ ܕܥܒܪ، ܥܡ ܫܟܠܐ ܕܐܢܐ ܣܚܒܪ̈ܝܬܐ ܕܥܒܝܕܐ ܠܢ ܥܠ Château de Neufchâtel ܓܘ ܡܕܝܢܬܐ ܕܬܘܠܘܙ ܓܘ ܦܪܢܣܐ، ܝܗܘܐ ܒܣܝܩܘܡܐ ܕ16 ܘ17 ܒܝܪܚܐ ܕܛܒܚ ܝܢ ܐܒ ܫܢܬܐ 1987. ܗܘ ܟܬܒܐ ܩܕܡܝܐ ܗܠܒܬ ܗܘ ܐܚܪܝܐ ܕܟܬܒܐ ܪܒ ܚܝܠܐ ܐܓܐ ܦܛܪܘܣ ܟܬܒ ܠܗ ܩܐ ܥܡܐ ܐܬܘܪܝܐ ܡܢ ܩܕܡ ܡܢܝܚ ܗܘܐ، ܡܢ ܩܕܡ ܦܐܫ ܗܘܐ ܩܛܝܠܐ، ܝܗܘܐ ܩܠܐ ܕܗܘܪ. ܩܠܐ ܕܗܘܪ ܝܠܗ. ܝܥܢܝ ܡܕܩܪܬ ܒܦܬܘܬܐ ܕܐܗܐ ܟܬܒܐ، ܦܬܦܘܬܐ ܝܠܗ ܟܬܒܐ. ܓܘܪܒܢ ܐܗܐ ܟܬܒܐ ܚܕ ܡܢܗ ܓܘ ܩܪܝܪܘܬܐ ܓܘ ܒܝܬܐ ܕܝܝ، ܓܘ library ܕܝܝ، ܩܕ ܠܐ ܬܠܦ ܝܢ ܚܪܒ. ܐܝܢܐ ܐܗܐ ܝܠܗ original ܟܬܒܐ. ܗܠܒܬ ܚܙܚ ܐܣܚܝܬ̈ܐ ܡܢ ܕܐܗܐ ܟܬܒܐ، ܩܕܡܝܬܐ ܟܠܗ ܦܠܝܛ ܠܗ ܓܘ ܡܓܠܬܐ ܕܒܝܬ ܢܗܪܝܢ. ܒܬܪ ܕܐܗܐ ܟܬܒܐ ܐܚܪܢܐ ܕܐܬܘܪ̈ܝܐ ܡܨܝܚܐ ܠܗܘܢ ܡܢ ܓܘ ܡܓܠܬܐ ܕܒܝܬ ܢܗܪܝܢ ܡܘܬܒܐ ܠܗܘܢ ܓܘ ܟܬܒܐ ܕܝܗ ܕܝܢܐ ܒܨܡܢܐ، ܝܢ ܓܘ ܡܓܠܝܬ̈ܐ ܐܚܪ̈ܢܐ. ܐܝܢܐ this is the original letter. ܩܠܐ ܕܗܘܪ ܝܠܗ، ܒܗܝܪܬܐ ܕܐܝܠ ܐܠܗܐ ܒܪܝܢܐ ܘܡܪܐ ܕܟܠ، ܒܕܪܝܐ ܝܘܢ ܗܘܪ ܒܟܠ ܒܢܘܢ̈ܐ ܘܒܢܬ̈ܐ ܕܡܠܬܢ ܣܘܪܝܝܬܐ. ܟܬܝܒܐ ܝܠܗ. ܐܝܢܐ ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ ܦܬܘܬ̈ܐ ܝܠܗ. The original letter. ܗܘ ܕܝܗܘܐ ܫܘܕܪܗ ܗܠܒܬ ܩܐ ܒܢܝ̈ ܡܠܬܢ، ܩܐ ܚܕܟܡܐ ܡܕܒܪ̈ܢܐ ܕܡܠܬܢ ܒܗܝ ܥܕܢܐ. ܝܗܘܐ ܫܢܬܐ ܕ1900، ܡܢ ܩܕܡ 1932. ܐܣܚܝܬ̈ܐ ܕܐܗܐ ܟܬܒܐ، ܐܝܢܐ ܐܘܐ ܝܠܗ ܕܗܘ original. ܒܝܬܘܬܐ ܕܐܓܐ ܦܛܪܘܣ ܐܗܐ ܟܬܒܐ ܝܗܒ ܠܗ ܥܡ ܫܪܟܐ ܕܐܢܝ ܟܬܒ̈ܐ ܐܚܪ̈ܢܐ ܩܐ ܕܝܝ، ܐܝܟ ܕܫܢܐ. ܐܝܡܢ ܕܥܒܪܝ ܓܘ ܒܝܬ ܐܪܟܐ، ܓܘ ܕܐܗܐ ܒܝܬܐ ܕܪܒ ܚܝܠܐ ܐܓܐ ܦܛܪܘܣ ܓܘ ܬܘܠܘܙ، ܐܝܬ ܠܗ ܚܕ library ܪܒܐ ܙܥܘܪܬܐ، ܐܝܢܐ ܟܠ ܐܢܝ ܟܬܒ̈ܐ، ܐܢܝ ܥܒܕܘܝܬ̈ܐ ܕܝܠܗ ܟܬܝܒܐ، ܐܢܝ petition ܕܝܗܘܐ ܟܬܝܒܐ ܩܐ ܝܘܢܢ، ܚܙܝܬܘܢ ܗܘ ܬܡܐ ܝܢܐ. ܗܕܟܐ volumes ܡܘܬܒܐ ܬܡܐ. ܐܗܐ ܟܬܒܐ ܒܬ ܩܪܢ ܡܢܗ ܡܢ ܒܬܪ ܚܕܟܡܐ ܕܩܝܩ̈ܐ، ܚܕܟܡܐ ܦܣܘܩ̈ܐ، ܣܒܒ ܐܗܐ ܝܠܗ ܗܘ ܟܬܒܐ ܐܚܪܝܐ ܕܪܒ ܚܝܠܐ ܐܓܐ ܦܛܪܘܣ ܟܬܒ ܠܗ ܩܐ ܥܡܐ ܐܫܘܪܝܐ. ܒܕܪܝܐ ܝܠܗ ܗܘܪ ܒܐܘܡܬܐ ܐܫܘܪܝܬܐ، ܕܗܝܪܝ ܠܗ، ܣܢܕܝ ܠܗ. ܣܒܒ ܟܠ ܐܢܝ ܫܘܠܛܢ̈ܐ ܕܝܗܒܠܗ ܫܩܠܐ ܡܢ ܟܠܝܗܝ ܕܪܩܘܒܠ ܕܝܗ. ܡܕܘܥܐ ܝܠܗ ܚܕܟܡܐ ܫܪܪܐ. ܐܝܟ ܕܐܢ ܡܪܥܘܫܐ ܝܠܗ ܒܢܘܢ̈ܐ ܕܐܘܡܬܗ ܠܕܐܗܐ ܩܢܛܐ ܐܩܝܘܢܕܝܢܘܣ ܕܝܗܘܐ ܟܪܝܚܐ ܒܢܝ̈ ܐܘܡܬܢ ܐܫܘܪܝܐ ܓܘ ܡܕܢܚܐ، ܒܐܢܝ ܥܕܢܬ̈ܐ. ܗܘ ܟܬܒܐ ܐܚܪܢܐ، original ܟܬܒܐ، ܐܘܦ ܐܘܐ ܓܪܓ ܒܗܫܝܪܘܬܐ ܐܢܫܐ ܕܒܩ ܠܗ ܣܒܒ ܦܬܘܬ̈ܐ ܘܦܬܦܘܬ̈ܐ ܝܢܐ، ܝܠܗ ܐܓܪܬܐ ܕܐܬܘܪ̈ܝܐ ܘܟܠܕܝ̈ܐ، Delegation Assyro-Chaldean at the Conference of Lausanne. ܐܝ conference ܩܕܡܝܬܐ ܕܐܓܐ ܦܛܪܘܣ ܫܩܠ ܠܗ ܣܗܡܐ ܓܘܗ ܝܗܘܐ ܓܘ Lausanne، Switzerland. ܐܗܐ ܟܬܒܐ ܝܠܗ ܒܣܝܩܘܡܐ ܕ26 ܒܐܟܬܘܒܪ 1923. The original letter. ܕܝܠܗ ܫܕܘܪܗ ܩܐ ܠܘܬܐ ܕܐܡܘܬ̈ܐ، League of Nations. ܫܕܘܪܗ ܝܠܗ ܡܢ، ܒܗܝ ܥܕܢܐ ܒܚܝܐ ܝܗܘܐ ܓܘ ܠܢܕܢ، ܓܘ ܚܕ hotel ܫܡܗ Hotel Cecil Strand، London WC. ܐܝ ܝܠܗ ܦܢܝܬܐ ܕܝܗܘܐ ܒܚܝܐ ܓܘ ܠܢܕܢ ܓܘܗ. ܒܐܡܪܐ ܝܠܗ Dear Sir, ancient، ܝܥܢܝ ܟܬܝܒܬܐ ܕܐܟܝ ܫܒܬܐ ܝܠܗ. ܐܘܐ ܗܠܒܬ ܛܒܝܥܐ ܝܗܘܐ ܓܘ ܕܐܗܐ ܟܬܒܐ ܕAssyrian National، ܐܢܐ ܕܝ ܨܦܝ ܦܫܢܚܐ ܣܒܒ ܥܒܕܐ ܡܢ ܥܕܢܐ ܠܥܕܢܐ ܟܬܒܐ ܕܝܝ ܡܚܙܝܡܘܢ ܠܗ. ܥܡ ܕܐܢܝ ܐܓܪ̈ܝܬܐ ܥܒܕܬ ܠܗ ܥܒܝܕܢ ܢܣܚܝܬ̈ܐ ܩܐ ܕܝܗ. ܐܝ ܢܣܚܝܬ̈ܐ ܠܐ ܡܒܝܢܝ ܪܒܐ ܫܦܝܪܐ ܗܐ ܕܝܬܘܢ ܥܒܝܕܐ. ܚܕ ܐܘܪܚܐ ܐܚܪܬܐ، ܗܕܟܐ ܒܬ ܕܚܠ ܥܒܕܐ. ܐܢܐ ܐܢ original letters ܒܥܝܢ ܡܚܙܢܗ، ܠܐ ܐܢܝ ܕܝܘܚ ܛܒܝܥܐ ܕܡܘܢܬܝܚ ܠcomputer. ܣܒܒ ܐܢ ܡܘܢܬܝܚ ܠcomputer ܠܐ ܡܒܝܢܝ ܪܒܐ ܫܦܝܪܐ. So ܒܬܪ ܦܪܩ ܠܗ ܚܘܪܙܐ، ܐܢܐ ܟܬܝܒ̈ܬܐ، ܠܡܕܐ ܕܐܟܝ ܥܕܢܐ ܡܙܝܬܘܢ ܠܗ ܫܘܫ ܚܙܘܐ. Okay. ܗܕܝܐ ܡܚܙܐ ܠܗܘܢ ܩܐ ܕܝܘܟܘܢ، ܐܢܝ ܕܐܝܬ ܠܗܘܢ ܡܢܝܗܝ. ܐܢܐ ܡܬܢ ܠܗܘܢ ܠܕܐܗܐ ܓܒܐ، ܥܒܘܕܐ. ܚܕ ܒܬܪ ܕܗܝ ܐܚܪܬܐ ܡܬܢ ܠܗܘܢ ܠܕܐܗܐ ܓܒܐ. ܐܬܝܬܘܢ ܫܩܠܝܬܘܢ ܠܗܘܢ، ܡܙܝܬܘܢ ܠܗ ܫܘܫ ܚܙܘܐ. ܠܐ، ܐܝܐ ܒܘܫ ܐܣܢܐ ܒܬ ܗܘܝܐ ܩܐ ܕܝܘܟܘܢ. ܪܒܐ ܨܦܝܝ. ܗܘ ܟܬܒܐ ܬܪܝܢܐ ܝܠܗ، ܐܡ ܕܒܡܩܪܝܐ ܓܘܗ ܝܠܗ ܐܗܐ petition، ܒܥܘܬܐ ܕܪܒܝ ܚܝܠܐ ܐܓܐ ܦܛܪܘܣ، ܕܝܠܗ ܫܕܘܪܗ ܩܐ ܠܘܬܐ ܕܐܡܘ̈ܬܐ ܒܣܝܩܘܡܐ ܕ26 ܒܝܪܚܐ ܕܐܟܬܘܒܪ 1923. ܩܪܢ ܚܕ ܬܪܝ ܦܣܘܩ̈ܐ ܡܢܗ. ܒܐܡܪܐ: We beg to call your attention to the fact that our nation, Assyrian nation, fought throughout the war on the side of Great Britain and lost more lives and property than any other nation in proportion to its population. Also, after the armistice, our brave army fought side by side with the British in their campaign in Mesopotamia, and at the present time we have five battalions under British officers in the north of Mosul, besides gendarmes. ܐܢܐ ܩܡܘ ܠܐ ܡܬܘܝܐ ܐܢܐ glass، ܐܢܐ ܒܪܥܝܢܐ ܠܢ ܢܫ. ܒܘܫ ܐܣܢܐ ܕܝܠܝ ܫܘܠܝ. And at the present time, we have five battalions under British officers in the fort of Mosul, besides gendarmes and police. We are recognized as the smallest ally. ܗܘ paragraph ܐܚܪܝܐ ܩܪܢ ܩܐ ܕܝܘܟܘܢ: We ask you to help our nation, which has in the past defended Christianity against every assault from the Muslim world. We claim to be the oldest Christians in the world. Can you, as representatives of the Christian peoples, see this Christian remnant of a great empire dispersed on ܡܘܕܝ ܚܒܪܐ؟ Dispersed, affected, ܡܪܐ remnant of a great empire dispersed on, affected ܚܕ ܡܪܐ ܝܠܗ؟ ܡܒܝܢ ܠܟ ܐܝܬܢ ܚܠܛܐ ܓܘ grammar ܕܝܗ. We believe you cannot and will not. ܝܥܢܝ ܣܝܩܐ ܕܐܗܐ ܐܘܡܬܐ ܕܝܢ ܦܝܫܬܐ ܝܠܗ dispersed ܕܠܐ ܡܪܐ ܘܕܠܐ ܗܩܘܝܬܐ ܓܘ ܟܠ ܕܘܢܝܐ. ܘܟܬܒܐ ܐܚܪܢܐ ܕܐܘܦ ܗܘ ܝܠܗ original ܟܬܒܐ، ܐܝ ܝܠܗ ܡܚܙܝܬܐ ܕܦܟܝܪܐ ܩܐ ܡܫܬܐܣܬܐ ܕܛܝܦܐ ܐܬܘܪܝܐ ܓܘ ܥܝܪܩ. ܐܗܐ ܗܠܒܬ ܝܗܘܐ ܚܕ ܟܬܒܐ ܕܐܓܐ ܦܛܪܘܣ، ܕܠܐ ܒܘܩܪܐ ܡܢ ܐܓܐ ܦܛܪܘܣ، ܦܚܠܝܬܘܢ ܠܝ، ܦܝܫܐ ܝܗܘܐ ܟܬܝܒܐ ܒܒܪܬܫܢܝܐ، ܒܠܫܢܐ ܐܢܓܠܣܢܝܐ ܘܒܠܫܢܐ ܐܬܘܪܝܐ، ܫܘܕܪܐ ܩܐ ܐܬܘܪ̈ܝܐ ܓܘ ܥܝܪܩ. ܕܝܠܢܝ ܕܐܢܝ ܐܗܐ ܟܬܒܐ ܩܪܝܢ ܩܐ ܕܝܘܟܘܢ ܒܡܬܚܐ ܫܢ̈ܐ ܕܥܒܪ، ܕܝܗܘܐ ܐܬܘܪ̈ܝܐ ܓܪܘܒܐ ܕܐܙܠܝ ܗܘܘ ܣܘܪܝܐ، ܣܒܒ ܐܢܓܠܣܢܝܐ ܠܐ ܝܗܘܐ ܡܟܡܘܠܐ ܘܥܕܐ ܩܘܠܐ ܒܝܗ، ܩܕ ܒܕ ܝܗܘܐ ܗܩܘܝܬ̈ܐ ܐܪܥܢܝ̈ܐ ܘܐܢܫܝ̈ܐ ܩܐ ܐܬܘܪ̈ܝܐ ܓܘ ܥܝܪܩ. So ܐܢܝ levies ܚܕ ܓܗܐ ܫܪܝܐ ܠܗܘܢ ܓܢܝܗܝ ܡܢ ܡܫܬܐܠܢ̈ܐ ܕܝܗ، ܘܐܢܝ ܟܠܦܬܐ ܐܬܘܪ̈ܝܐ ܓܪܘܒܐ ܕܥܒܪܝ ܗܘܘ ܠܣܘܪܝܐ، ܐܢܓܠܣܢܝܐ discourage ܥܒܝܕܐ ܠܗܘܢ ܩܕ ܠܐ ܥܒܪܝ ܗܘܘ ܓܘ ܣܘܪܝܐ، ܣܒܒ ܦܠܛܝ ܗܘܘ ܡܢ ܓܘ ܐܝܕܐ ܕܒܪܬܫܢܝܐ، ܐܚܪܢܐ ܠܐ ܗܘܐ ܠܗܘܢ ܗܘ ܝܘܩܪܐ ܓܝܣܝܐ ܐܬܘܪܝܐ ܩܡ ܐܢܓܠܣܢܝܐ ܡܘܦܠܚܐ ܠܗܘܢ ܓܘ ܥܝܪܩ ܕܪܩܘܒܠ ܕܐܢܝ ܫܝܥܐ ܘܕܪܩܘܒܠ ܕܩܘܪܕܝܐ ܓܘ ܓܪܒܝܐ. So ܐܗܐ ܟܬܒܐ ܫܕܘܪܐ ܩܐ ܬܝ ܒܠܫܢܐ ܐܬܘܪܝܐ، ܒܠܫܢܐ ܐܢܓܠܣܢܝܐ، ܩܕ discourage ܥܒܕܝ ܠܗܘܢ، ܩܕ ܐܝ ܠܒܝܒܘܬܐ ܕܐܝܬ ܗܘܐ ܠܗܘܢ ܡܨܠܚܐ ܕܪܩܘܒܠ ܩܕ ܐܢ ܦܝܫܝܬܘܢ ܓܘ ܥܝܪܩ ܐܚܢܢ ܒܬ ܗܝܪܚ ܠܘܟܘܢ، ܒܝܗܒܚ ܠܘܟܘܢ ܙܘܙ̈ܐ، ܡܫܟܚܚ ܦܢܝܬܐ ܩܐ ܕܝܘܟܘܢ ܓܘ ܓܪܒܝܐ. ܐܝܢܐ ܐܝܐ ܠܐ ܦܠܚ ܠܗ. ܘܐܓܪܬܐ ܐܚܪܬܐ ܝܠܗ ܐܓܪܬܐ، ܫܟܠܐ ܕܐܓܐ ܦܛܪܘܣ ܚܙܝܬܘܢ ܠܗ ܚܘܬܗ ܟܬܝܒܐ ܝܠܗ ܫܡܐ ܕܓܢܗ ܒܐܬܘܬ̈ܐ ܕܓܢܗ، ܒܩܠܡܐ ܕܓܢܗ ܟܬܝܒܐ ܝܠܗ. General ܐܓܐ ܦܛܪܘܣ، ܟܬܝܒܬܐ ܕܐܝܕܗ ܪܒܐ ܫܦܝܪܬܐ ܝܠܗ. ܐܘܦ ܐܝ ܝܠܗ original ܐܓܪܬܐ. ܐܗܐ ܝܠܗ ܒܚܙܝܬܘܢ ܦܬܪܝ، ܐܝܢܐ ܐܢܐ ܒܝܕܓܐ، ܐܢܐ ܪܘܫܡܐ ܕܐܓܐ ܦܛܪܘܣ ܕܝܠܗ ܡܦܠܘܚܐ ܓܘ ܐܓܪ̈ܝܬܗ، ܚܘܬܗ ܟܬܝܒܐ ܝܠܗ ܐܠܗܐ ܟܐ ܡܢܦܠ، ܐܠܗܐ ܟܐ ܡܩܝܡ. ܐܠܗܐ ܟܐ ܡܢܦܠ، ܐܠܗܐ ܟܐ ܡܩܝܡ. ܐܝ ܝܠܗ ܗܝ ܐܓܪܬܐ ܫܘܕܪܐ ܠܗ ܩܐ ܠܘܬܐ ܕܐܡܘ̈ܬܐ، United Nations، ܒܛܠܒܐ autonomy، ܫܘܠܛܢܐ ܕܓܢܐ ܩܐ ܐܫܘܪ̈ܝܐ ܓܘ ܓܪܒܝܐ، ܐܬܪܐ ܕܒܝܬ ܢܗܪܝܢ. ܡܢܕܪܫ ܟܬܝܒܐ ܝܠܗ، ܫܡܗ ܝܠܗ Principal Reasons Proving the Claims of Assyro-Chaldeans to Autonomy. ܒܚܙܝܬܘܢ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܕܚܝܘܬܗ، ܐܝܡܢ ܒܚܙܝܐ ܝܠܗ ܩܕ ܒܪܝܛܝܫܢܝ̈ܐ ܠܐ ܝܢܐ ܗܝܘܪܗ، ܟܐ ܒܝܗܒܐ ܝܠܗ ܒܫܩܠܐ ܡܢ ܦܪܢܣܝ̈ܐ، ܘܐܝܡܢ ܒܚܙܝܐ ܝܠܗ ܪܒܐ ܕܪܩܘܒܠܝ̈ܐ ܒܩܝܡܐ ܝܢܐ، ܠܐ ܒܥܝܢ ܡܢ ܪܒܐ، ܐܝܢܐ ܚܕܟܡܐ ܕܪܩܘܒܠܝ̈ܐ ܓܘ ܐܚܢܢ ܛܒܐ ܒܩܝܡܐ ܝܢܐ ܕܪܩܘܒܠ ܕܝܗ، ܣܒܒ ܕܝܢܐ ܒܚܘܠܐ ܒܝܗ. ܕܒܚܙܝܐ ܝܢܐ ܪܒ ܚܝܠܐ ܐܓܐ ܦܛܪܘܣ ܡܢ ܡܢܬܝܬ̈ܐ ܗܘܝܬܐ ܝܠܗ ܓܘ ܚܩܠܐ ܕܦܠܫܐ ܕܪܩܘܒܠ ܕ14 ܦܫ̈ܐ ܬܘܪܟܝܐ ܢܘܟܢܟܐ ܠܗ، ܘܗܘ ܩܛܠܐ ܕܥܒܝܕ ܠܗ ܡܢ ܩܘܪܕܝܐ ܒܥܕܢܐ ܕܩܛܠܬܐ ܕܡܪܝ ܒܢܝܡܝܢ ܫܡܥܘܢ، ܬܚܘܬ ܪܫܢܘܬܐ ܕܐܓܐ ܦܛܪܘܣ، ܓܝܣܐ ܕܐܬܘܪ̈ܝܐ ܣܩܠܗ ܡܢ ܐܘܪܡܝ ܟܢܫܐ ܟܢܫܐ ܐܢܐ ܩܘܪܕܝܐ، ܗܠ ܟܘܢܐ ܫܗܪ، ܗܠ ܡܛܝܠܗ ܓܘ، ܐܝܟܐ ܡܛܝܠܗ، ܠܥܠ ܡܢ ܟܘܢܐ ܫܗܪ، ܓܘ ܣܠܡܣ ܘܐܢܝ ܓܒܢ̈ܐ، ܪܒܐ ܩܛܠܬܐ ܥܒܝܕ ܠܗܘܢ ܡܢ ܩܘܪܕܝܐ ܫܩܠܬܐ ܕܛܘܠܐ. ܐܝܢܐ ܚܙܐ ܠܗ ܩܕ ܦܠܛܐ ܕܐܗܐ ܥܒܕܗ ܛܒܐ ܩܐ ܐܘܡܬܐ ܐܬܘܪܝܬܐ ܠܐ ܝܠܗ ܩܒܘܠܐ ܪܒܐ ܪܙܝܘܬܐ ܡܢ، ܐܢ ܝܗܘܐ ܒܝܬܐ ܕܡܪܝ ܫܡܥܘܢ، ܝܢ ܚܕܟܡܐ ܡܠܟ̈ܐ ܐܚܪ̈ܢܐ، ܕܝܗܘܐ ܒܚܘܠܐ ܒܝܗ، ܥܝܕܐ ܕܐܬܘܪ̈ܝܐ. ܫܘܪܐ ܠܗ ܒܝܗܒܐ ܒܫܩܠܐ ܡܢ ܦܪܢܣܝ̈ܐ، ܘܦܪܢܣܝ̈ܐ ܒܗܝ ܥܕܢܐ ܡܦܠܚܝ ܗܘܘ ܫܡܐ ܕAssyro-Chaldean ܩܐ ܐܘܡܬܐ ܐܬܘܪܝܬܐ. ܐܝܢܐ ܒܬ ܚܙܝܬܘܢ ܐܦܢ ܐܢ petition، ܐܢ ܟܬܒܐ ܫܪܘܝܐ ܝܠܗ ܒܫܡܐ ܕAssyro-Chaldean، ܐܝܢܐ ܒܚܘܬܡܐ ܕܐܓܪ̈ܝܬܗ ܡܕܘܥܐ ܝܠܗ ܓܢܗ ܐܝܟ ܪܒ ܚܝܠܐ، General of the Assyrian Forces. ܓܘ ܪܒܐ ܡܢ ܐܓܪ̈ܝܬܗ. ܐܠܐ ܚܕ ܡܢ ܕܐܢܝ ܐܓܪ̈ܝܬܗ. Principal reasons, the claims of the Assyro-Chaldean autonomy. ܐܝܐ ܝܠܗ ܫܒܥܐ ܬܡܢܝܐ ܦܬܘܬ̈ܐ. ܐܝܐ ܟܠ ܟܠܢܐܝܬ ܐܢܐ ܛܘܝܢ ܝܘܢ ܓܘ ܕܐܗܐ ܟܬܒܐ ܕAssyrian National Question at the United Nations. ܐܢܐ ܐܝܬܠܗ ܓܘ ܐܣܚܝܬ̈ܐ ܡܢ ܕܐܗܐ ܟܬܒܐ، ܚܘܫܘܢ ܚܙܝܡܘܢ ܠܗ. ܕܥܬܝܕ ܡܚܙܢܘܟܘܢ ܐܓܪ̈ܝܬܐ ܐܚܪ̈ܢܐ، ܣܒܒ ܪܒܐ ܝܢܐ. ܕܐܢܐ ܐܝܬܠܝ ܓܘ ܒܝܬ ܐܪܟܐ، ܓܘ ܒܝܬܐ. ܫܒܘܩ ܡܢ ܕܐܝܐ ܡܚܙܢܘܟܘܢ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ. ܩܕ ܐܢܐ ܐܝܬܠܝ ܚܕܐ ܬܪܘܩܬܐ ܕܠܒܫܬܐ ܕܐܓܐ ܦܛܪܘܣ ܠܒܫ ܠܗ، ܗܝ ܠܒܫܬܗ ܓܝܣܝܬܐ، ܪܒܐ ܓܘ ܕܐܗܐ ܟܬܒܐ، ܓܘ ܕܐܗܐ ܐܓܪܬܐ. ܚܙܝܬܘܢ ܫܟܠܐ، ܓܘ ܠܒܫܬܗ ܓܝܣܝܬܐ ܝܠܗ، ܗܠܒܬ ܓܝܣܐ ܕܦܪܢܣܝܐ ܝܠܗ. ܚܕ ܡܢ ܕܐܢܝ ܬܪܘܩܝܬ̈ܐ، ܠܕܐܗܐ ܒܘܓܐ ܕܝܗ، ܐܗܐ coat ܕܝܗ، ܐܢܐ ܐܝܬܠܝ، ܦܝܫܠܗ ܝܗܒܠܬܐ ܩܐ ܕܝܝ. ܐܢ ܚܙܝܬܘܢ ܥܠܗ، ܝܠܗ ܐܗܐ ܟܘܟܒܐ ܕܐܫܘܪ. ܐܗܐ ܢܝܫܢܩܐ ܕܝܠܗ ܓܘ ܒܝܕܩ ܕܐܬܘܪ̈ܝܐ. ܚܕ ܡܢ ܕܐܢܝ ܬܪܘܩܝܬ̈ܐ ܕܐܗܐ coat ܝܠܗ ܟܣܠܝ. ܐܝܐ ܠܐ، ܐܢܐ مسألة ܙܒܢܘܢ مليون دولار. ܐܢ ܩܘܕܡܐ ܡܬܢܘ ܓܘ ܫܘܩ ܙܒܢܘܢ ܓܘ ܕܐܢܝ auctions، ܝܕܥܬܘܢ ܡܘܕܝ ܕܘܠܬ ܡܢ ܐܢܫ̈ܐ ܐܢܐ ܒܬ ܗܘܢ. والله ܒܚܝܠܐ ܙܒܢ. ܓܘ ܐܬܘܪ̈ܝܐ ܨܠܝ ܩܐ ܐܢܫ̈ܐ ܙܒܢܝ. ܒܠܟܐ ܢܘܟܪ̈ܝܐ ܙܒܢܝ ܠܗ. ܐܢܐ ܒܥܝܢ ܩܪܢܘܟܘܢ ܡܢ ܕܐܗܐ ܐܓܪܬܐ، ܗܐ، ܐܢܐ ܒܥܝܢ ܩܪܢܘܟܘܢ ܡܢ ܕܐܗܐ ܐܓܪܬܐ ܕܩܠܐ ܕܗܘܪ، ܕܪܒ ܚܝܠܐ ܐܓܐ ܦܛܪܘܣ ܟܬܝܒܐ ܠܗ، ܦܝܫܬܐ ܡܘܕܝ ܩܐ ܕܝܝ ܐܝ ܗܘܐ ܐܓܪܬܗ ܐܚܪܝܬܐ ܟܬܝܒܐ ܠܗ ܩܐ ܥܡܐ ܐܫܘܪܝܐ، ܒܛܠܒܐ ܗܝܪܬܐ. ܬܚܪܝܬܘܢ ܡܢ ܩܕܡ ܕܐܗܐ ܐܓܪܬܐ ܫܘܕܪ ܚܕܐ ܐܓܪܬܐ ܐܚܪܬܐ. ܐܡܪܐ ܝܠܗ ܐܢܐ ܕܘܢ ܦܝܫܐ ܒܢܘܫܝ ܠܐܟܐ، ܟܠ ܫܘܠܐ ܕܝܢ ܝܘܢ ܥܒܕܐ، ܩܪܝܛܝܩܐ ܗܠܐ ܒܬ ܐܬܝܢܐ ܥܠܝ. ܒܐܡܪܐ ܐܢܐ ܝܬܝܒܢ ܒܢܘܫܝ ܠܐܟܐ ܓܘ ܬܘܠܘܙ، ܒܙܘܙ̈ܐ ܕܓܢܝ، ܒܟܠܫܝܬ̈ܐ ܕܓܢܝ، ܟܠ ܡܢܕܝ ܥܒܕܢ، ܠܐ ܝܘܢ ܩܒܘܠܐ ܗܝܪܬܐ ܡܢ ܐܬܘܪ̈ܝܐ. ܒܐܡܪܐ ܗܠܐ ܛܪܛܘܡܐ ܝܬܘܢ ܥܠܝ. ܐܓܪܬܐ ܩܪܝ ܠܗ ܩܐ ܕܝܘܟܘܢ. ܡܘܕܝ ܐܓܪܬܐ ܓܢܒܪܬܐ ܝܠܗ؟ ܐܗܐ ܐܓܪܬܐ ܐܚܪܬܐ ܕܐ ܝܠܗ ܚܕܐ ܓܢܒܪܬܐ. ܐܝܐ ܕܐܡܪܢ، ܐܢܐ ܐܓܪ̈ܝܬܐ ܐܢܐ ܡܚܙܘܝܢ ܩܐ ܕܝܘܟܘܢ، ܥܡ ܫܟܠ̈ܐ ܐܚܪ̈ܢܐ، ܫܟܠ̈ܐ ܣܓܒܪܝܬܢ ܠܬܘܠܘܙ، ܕܝܠܢܝ ܣܓܒܪܬܢ ܠܒܝܬ ܩܒܘܪܐ ܕܪܒ ܚܝܠܐ ܐܓܐ ܦܛܪܘܣ، ܘܙܪܝܦܐ ܚܢܡ، ܘܒܪܘܢܗ ܕܝܡܝܬܪܝ، ܘܒܪܘܢܗ ܓܘܪܐ. ܐܢܐ ܛܠܘܢܬܐ ܡܘܢܝܚܐ ܝܢܐ ܗܠܒܬ ܓܘ ܬܘܠܘܙ France. ܐܢ ܐܙܠܢ ܒܝܬ ܩܒܘܪܐ، ܐܢܐ ܛܘܡܪܐ ܝܢܐ ܚܕ ܒܪܝܫ ܕܗܘ ܐܚܪܢܐ ܡܘܬܒܐ ܝܢܐ. ܡܢ ܠܬܝܘܬܐ ܕܐܪܥܐ ܬܡܐ، ܝܕܥܬ ܦܪܢܣܝܐ ܝܠܗ. ܗܕܡܐ ܕܚܕ ܟܠܦܬ ܓܘ ܬܘܠܘܙ ܛܡܪܝ ܗܘܘ ܠܗ ܚܕ ܒܪܝܫ ܕܗܘ ܐܚܪܢܐ، ܝܥܢܝ ܨܢܕܘܩܐ ܕܛܠܘܢܬܐ ܕܝܡܝܬܪܝ ܘܙܪܝܦܐ ܚܢܡ ܘܐܓܐ ܦܛܪܘܣ ܝܢܐ ܓܘ ܕܐܗܐ ܒܝܬ ܩܒܘܪܐ. ܚܕ ܡܘܬܒܐ ܝܢܐ ܒܪܝܫ ܕܗܘ ܐܚܪܢܐ. ܐܕܝܐ ܡܚܙܢ ܠܘܟܘܢ ܫܟܠܐ ܕܝܘܚ ܡܘܬܒܐ ܓܘ ܡܓܠܬܐ ܕܒܝܬ ܢܗܪܝܢ. ܐܝܟ ܡܕܟܘܪܢ، ܐܢܐ ܫܟܠ̈ܐ ܣܓܒܪܬܢ ܘܐܢܐ ܐܓܪ̈ܝܬܐ ܟܠܗ ܡܘܚܙܝܐ ܝܘܚ ܒܕܥܒܪ ܥܠ ܚܙܘܐ ܕܐܬܘܪ ܝܗܘܐ، ܝܢ ܓܘ ܡܓܠܬܐ ܕܒܝܬ ܢܗܪܝܢ، ܝܢ ܓܘ ܕܐܗܐ ܟܬܒܐ ܕܝܢ ܐܢܐ ܟܬܝܒܐ، ܐܘ ܕܡܚܙܘܝܢ ܩܐ ܕܝܘܟܘܢ ܡܢ ܥܕܢܐ ܠܥܕܢܐ. ܒܬܪ ܗܕܐ ܗܠܒܬ ܚܕܟܡܐ ܡܢ ܟܬܒ̈ܐ ܕܝܢ ܐܢܐ ܫܟܠ̈ܐ، ܐܢܐ ܐܓܪ̈ܝܬܐ ܡܣܝܚܐ ܠܗܘܢ، ܡܘܬܒܐ ܠܗܘܢ ܓܘ ܟܬܒ̈ܐ ܕܝܗ. ܚܕܟܡܐ ܡܢܗ أصلا ܠܐ ܡܘܕܟܪ ܠܗܘܢ ܐܢܐ ܫܟܠ̈ܐ، ܐܢܐ ܟܬܒ̈ܐ ܡܐܝܟܐ ܝܗܘܐ ܫܩܝܠܐ. ܒܝܕ ܘܩܬܐ ܕܓܢܗ. ܝܥܢܝ ܐܘܦ courtesy ܠܐ ܩܡ ܗܘܝ ܠܗ، ܣܒܒ ܥܕܬ ܝܠܗ ܓܘ ܓܠܝܢܘܬܐ ܝܢ journalism، ܐܝܡܢ ܫܩܠܬ ܚܕ ܫܟܠܐ ܕܚܕ ܐܢܫܐ ܐܚܪܢܐ ܓܪܝܫܐ ܠܗ ܩܐ ܕܝܘܟ، ܝܢ ܦܝܫܐ ܝܠܗ ܝܗܒܐ ܩܐ ܕܝܘܟ، ܦܝܫܐ ܝܠܗ ܡܘܚܙܝܐ ܓܘ ܚܕ ܟܬܒܐ ܐܚܪܢܐ، ܚܘܬ ܕܗܘ ܫܟܠܐ ܟܬܒܬ ܠܗ، ܐܗܐ ܫܟܠܐ ܒܘܬ ܡܘܕܝ ܝܠܗ، ܘܒܬܪ ܗܕܐ ܠܚܕ ܩܘܢܓܬܐ ܟܬܒܬ ܐܗܐ ܫܟܠܐ ܡܢܝ ܝܠܗ ܝܗܒܐ ܩܐ ܕܝܘܟ، ܝܢ ܡܐܝܟܐ ܝܠܗ ܐܬܝܐ ܩܐ ܕܝܘܟ. ܐܝܢܐ ܐܢܐ ܕܝܢ ܐܫܘ ܠܐ ܥܒܕ ܠܗ. ܚܕ ܡܢܗ ܝܗܘܐ ܡܝܩܪܐ ܡܚܘܪܐ ܢܝܢܘܣ ܢܝܪܪܝ، ܕܝܠܗ ܟܬܝܒܐ ܗܘܐ ܟܬܒܐ ܕܐܓܐ ܦܛܪܘܣ ܣܢܚܝܪܘ ܕܘܪܐ ܕ20 ܝܗܘܐ، ܗܕܟܐ ܫܡܐ ܕܐܗܐ ܟܬܒܐ ܝܠܗ. ܐܝܢܐ ܠܐܟܐ ܕܒܩ ܠܢ. ܣܒܒ ܓܘ ܟܬܒܐ ܐܙܝܬܘܢ ܚܙܝܬܘܢ ܫܟܠܐ، ܐܝܬ ܠܗ ܚܕ ܫܟܠܐ ܬܡܐ، ܕܒܝܬ ܩܒܘܪܐ ܕܐܓܐ ܦܛܪܘܣ ܘܙܪܝܦܐ ܚܢܡ. ܐܗܐ ܫܟܠܐ ܕܝܘܚ ܡܘܬܒܐ ܓܘ ܡܓܠܬܐ ܕܒܝܬ ܢܗܪܝܢ. ܐܘ ܕܡܚܙܝܡܘܢ ܠܗ ܐܗܐ ܫܟܠܐ. ܚܘܫܘܢ ܒدقة ܓܫܩܢ̈ܐ ܡܝܩܪ̈ܐ، ܠܕܗܘ ܟܠܝܠܐ ܕܘܪܕܐ. ܕܝܠܗ ܫܟܠܐ ܕܐܓܐ ܦܛܪܘܣ ܡܘܬܒܐ ܓܘ ܟܠܝܠܐ ܕܘܪܕܐ، ܕܐܚܢܢ ܡܢ ܫܘܬܐܣܐ ܕܒܝܬ ܢܗܪܝܢ ܚܫܠܢ ܣܘܚܒܪܐ ܠܢ ܒܝܬܘܬܐ ܕܐܓܐ ܦܛܪܘܣ. ܒܚܙܝܐ ܝܬܘܢ ܓܘ ܕܐܢܐ ܘܪܕܐ، ܚܘܬ ܫܟܠܐ ܕܐܓܐ ܦܛܪܘܣ، ܦܝܫܬܐ ܝܠܗ ܟܬܝܒܬܐ ܒܝܬ ܢܗܪܝܢ، August 16, 1987. ܡܒܝܘܢܐ ܡܚܘܪܐ ܢܝܢܘܣ ܢܝܪܪܝ ܐܗܐ ܟܬܝܒܬܐ ܠܐ ܝܠܗ ܚܙܝܘܗ. ܐܗܐ ܫܟܠܐ ܐܚܟܝ ܐܚܢܢ ܐܝܬ ܗܘܐ ܠܢ ܡܢܗ. ܐܚܢܢ ܫܩܝܠܚ ܗܘܐ ܐܗܐ ܫܟܠܐ، ܐܝܡܢ ܚܫܠܢ ܐܢܢ ܗܘܐ، ܘܫܡܫܐ ܝܘܣܦ ܠܠܗܡ، ܓܢܐ ܫܡܥܘܢ، ܕܘܪܣ ܓܝܘܪܓܝܣ ܝܗܘܐ ܡܢܢ، ܓܘܪܓ ܓܝܘܪܓܝܣ ܝܗܘܐ ܡܢܢ. ܚܕܟܡܐ ܡܢ ܗܕܡ̈ܐ ܫܘܬܐܣܐ ܕܒܝܬ ܢܗܪܝܢ، ܚܕ جماعة ܒܪܝܟܬܐ ܝܘܚ ܗܘܐ، ܩܘܪܒܐ ܠ15، 10 ܓܢܬ̈ܐ ܝܘܚ ܗܘܐ ܫܘܬܐܣܐ. So ܐܗܐ ܫܟܠܐ ܕܒܚܙܝܐ ܝܬܘܢ ܗܕܝܐ، ܐܝܐ حتما ܡܕܘܥܐ ܝܠܗ ܩܕ ܡܝܩܪܐ ܢܝܢܘܣ ܢܝܪܪܝ، ܐܗܐ ܫܟܠܐ ܘܫܟܠ̈ܐ ܐܚܪ̈ܢܐ، ܘܐܓܪ̈ܝܬܐ ܐܚܪ̈ܢܐ ܫܩܝܠܐ ܝܗܘܐ ܡܢ ܟܬܝܒ̈ܬܐ ܕܝܢ، ܡܢ ܓܘ ܡܓܠܬܐ ܕܒܝܬ ܢܗܪܝܢ. ܒܚܙܝܐ ܝܬܘܢ، ܚܕܟܡܐ ܟܡܪܐ ܢܒܠܝ ܠܗ ܩܘܪܒܐ، ܐܝܢܐ ܐܝ ܝܠܗ ܒܝܬ ܩܒܘܪܐ ܡܫܬܪܟܢܐ، ܠܥܠ ܝܠܗ General ܐܓܐ ܦܛܪܘܣ ܟܬܝܒܬܐ ܥܠܗ، ܒܬܪ ܕܐ Lady ܙܪܝܦܐ ܚܢܡ، ܣܝܩܘܡܐ ܕܡܘܬܐ ܕܐ ܟܬܝܒܐ ܝܢܐ ܗܘܝܬܐ ܝܠܗ ܡܢ ܝܡܐ ܫܢܬܐ 1804، ܡܘܢܝܚܬܐ ܝܠܗ ܫܢܬܐ ܕ1970، ܘܚܘܬܗ ܝܠܗ ܕܝܡܝܬܪܝ ܐܝܠܘܦ. ܕܝܡܝܬܪܝ ܐܝܠܘܦ. ܘܥܠ ܕܐܗܐ ܒܝܬ ܩܒܘܪܐ ܒܚܙܝܐ ܝܬܘܢ ܐܗܐ ܟܠܝܠܐ ܓܘܪܐ ܕܘܪܕܐ، ܐܚܢܢ ܡܘܬܒܚ ܗܘܐ ܒܦܠܓܘ ܫܟܠܐ ܕܪܒ ܚܝܠܐ ܐܓܐ ܦܛܪܘܣ، ܘܚܘܬܗ ܥܠ ܕܐܗܐ ܟܠܝܠܐ ܕܘܪܕܐ ܟܬܝܒܬܐ ܝܠܗ ܒܝܬ ܢܗܪܝܢ، August 16, 1987. ܩܡܘ؟ ليش؟ ܕܐܢܝ ܟܬܒ̈ܐ ܓܢܒܪ̈ܐ ܓܘ ܐܘܡܬܢ، ܐܢܝ ܡܚܘܪ̈ܐ ܓܢܒܪ̈ܐ ܓܘ ܐܘܡܬܢ، ܐܗܐ ܒܚܝܠܢܘܬܐ، ܐܗܐ ܣܢܝܬܐ، ܕܥܒܕܝ ܠܗ ܠܚܕ ܫܘܬܐܣܐ، ܠܚܕܟܡܐ ܦܪ̈ܨܘܦܐ ܕܝܢܐ ܕܒܝܚܐ ܓܢܝܗܝ ܩܐ ܐܘܡܬܐ ܐܬܘܪܝܬܐ، ܫܡܢ̈ܐ ܫܚܠܦܝ ܠܗܘܢ ܝܢ، ܝܥܢܝ ܗܡܙܡܝ ܕܪܩܘܒܠܝܗܝ ܘܕܪܩܘܒܠ ܕܐܗܐ ܫܘܬܐܣܐ ܐܘܡܬܢܝܐ ܕܝܠܗ ܡܘܩܕܘ ܓܢܗ ܩܐ ܩܘܝܡܐ ܕܐܘܡܬܐ ܐܬܘܪܝܬܐ. ܩܕ ܐܚܢܢ ܒܕܪܟܐ ܦܘܠܓܐ ܓܘ ܐܘܡܬܐ ܐܬܘܪܝܬܐ ܝܢ ܐܢܬ؟ ܘܐܢܝ ܚܒܪ̈ܘܬܘܟ ܕܝܗܘܐ ܡܘܠܦܘܟ ܡܘ ܐܡܪܬ ܗܘܐ ܥܠ television ܕܪܩܘܒܠ ܕܝܢ. ܐܗܐ مسألة ܪܒܐ ܡܢ ܩܕܡ ܚܕܟܡܐ ܫܢ̈ܐ ܩܘܡ ܠܗ، ܚܕ ܗܩܬ ܥܬܝܩܬܐ ܝܠܗ. ܐܝܢܐ ܗܘܐ ܠܝ مجبور ܕܐܢܐ ܐܡܪܢ ܣܪܣܘܬܐ ܩܐ ܕܝܘܟܘܢ، ܣܒܒ ܐܢܐ ܩܐ ܓܗܐ ܩܕܡܝܬܐ ܐܢܐ ܐܓܪ̈ܝܬܐ ܐܨܠܝ̈ܐ ܦܝܫ ܠܗܘܢ ܝܗܒܐ ܩܐ ܕܝܝ ܒܒܝܬܝܘܬܐ ܕܐܓܐ ܦܛܪܘܣ، ܡܚܙܘܝܐ ܝܘܢ ܩܐ ܕܝܘܟܘܢ ܥܠ ܫܘܫܐ ܕܚܙܘܐ. ܐܚܢܢ ܠܐ ܝܘܚ ܟܪܝܒܐ ܡܢ ܐܚܘܢܢ، ܡܘܕܝ ܫܡܗ ܕܡܘܢܫܝ ܠܝ، ܢܝܢܘܣ ܢܝܪܝܐ. ܐܗܐ ܣܦܝ ܒܐܝܕܐ ܕܐܠܗܐ. ܚܕܟܡܐ ܦܣܘܩ̈ܐ ܡܢ ܩܕܡ ܫܩܠܚ ܥܒܕܬܐ، ܚܕܟܡܐ ܦܣܘܩ̈ܐ ܒܥܝܢ ܩܪܢ ܡܢ ܕܐܗܐ ܟܬܒܐ ܕܩܠܐ ܕܗܘܪ ܝܠܗ، ܗܘ ܟܬܒܐ ܐܚܪܝܐ ܕܪܒܝ ܚܝܠܐ ܐܓܐ ܦܛܪܘܣ. ܟܬܒ ܠܗ، ܫܘܕܪܗ ܩܐ ܚܕܟܡܐ ܡܢ ܓܘܪ̈ܢܐ ܕܐܬܘܪ̈ܝܐ ܗܘܐ، ܫܘܕܪܗ ܗܘܐ. ܘܐܗܐ ܟܬܒܐ ܡܘܚܙܐ ܠܝ ܩܐ ܕܝܘܟܘܢ، ܗܘ ܟܬܒܐ ܐܨܠܝܐ ܩܐ ܕܝܘܟܘܢ ܡܢ ܩܕܡ ܚܕܟܡܐ دقيقة. ܓܘ ܕܐܗܐ ܟܬܒܐ ܒܐܡܪܐ ܝܠܗ، ܩܠܐ ܕܗܘܪ ܝܠܗ. ܗܠܒܬ ܐܢܐ ܦܠܝܚܐ ܝܘܢ ܥܠܘܗ ܣܒܒ ܚܕܟܡܐ ܡܢ ܕܐܢܝ ܒܟܬܒܬܐ ܕܐܝܕܐ ܝܠܗ ܒܚܙܝܐ ܝܬܘܢ، ܐܝܟ ܕܚܙܐ ܠܘܟܘܢ، ܒܟܬܒܬܐ ܕܐܝܕܐ ܝܠܗ ܚܕܟܡܐ ܚܒܪ̈ܢܐ ܪܒܐ، ܠܐ ܪܒܐ، ܚܕܟܡܐ ܡܢܝܗܝ ܫܝܦܐ ܝܢܐ. ܐܢܐ ܗܠܒܬ ܡܘܕܪܙܐ ܝܘܢ ܓܘ ܕܐܗܐ ܐܓܪܬܐ ܕܩܪܢ ܩܐ ܕܝܘܟܘܢ. ܣܒܒ ܒܕܐܗܐ ܐܘܪܚܐ ܕܟܬܒܐ ܐܨܠܝܐ ܠܐ ܗܘܐ ܠܗ ܩܪܝܐ ܐܢܐ ܚܒܪ̈ܐ ܕܝܢܐ ܫܝܦܐ. ܪܢܓܐ ܬܘܠܩܘܢ. ܓܘ ܚܕ ܐܘܪܚܐ ܡܩܕܢ ܠܒܐ ܐܗܐ ܐܓܪܬܐ ܕܝܠܗ ܐܨܠܝܬܐ، ܕܝܠܗ ܐܨܠܝܬܐ. ܒܐܡܪܐ ܝܠܗ ܩܠܐ ܕܗܘܪ ܝܠܗ، ܒܗܝܪܬܐ ܕܐܝܠ ܐܠܗܐ، ܒܪܝܢܐ ܘܡܪܐ ܕܟܠ، ܒܕܪܝܐ ܝܘܢ ܗܘܪ ܒܟܠ ܒܢܘܢ̈ܐ ܘܒܢܬ̈ܐ ܕܡܠܬܢ ܣܘܪܝܝܬܐ. ܐܝ ܩܪܝܢܐ ܘܫܡܥܢܐ ܕܝܡܘܢ، ܕܪܒܐ ܓܗ̈ܐ ܗܘܝܬܐ ܝܠܗ ܓܘ ܚܕܟܡܐ ܦܠܫ̈ܐ، ܚܕܟܡܐ ܐܢܫ̈ܐ ܢܦܝܠܐ ܝܢܐ ܝܚܣܝܪ̈ܐ ܓܘ ܐܝܕܬ̈ܐ ܕܕܫܡܢܝ̈ܗܝ، ܘܐܢܝ ܕܝܚܣܝܪ̈ܐ ܝܢܐ، ܠܐ ܡܨܝ ܠܐ ܕܦܠܫܝ ܘܠܐ ܕܗܡܙܡܝ ܣܒܒ ܕܦܝܫܝ ܡܚܝܐ ܘܩܛܝܠܐ. ܘܟܪܐ ܩܬܝܗܝ ܝܠܗ ܕܐܢܝ ܕܠܐ ܝܢܐ ܝܚܣܝܪ̈ܐ ܟܠܫܝ ܠܦܪܘܩܝܗܝ. ܐܕܝܘܡ ܗܕܟܐ ܝܠܗ ܐܗܘܠ ܕܡܠܬ، ܐܕܝܘܡ ܗܕܟܐ ܝܠܗ ܐܗܘܠ ܕܡܠܬܢ، ܐܢܝ ܐܚܘܢܘ̈ܬܢ ܘܚܬܘ̈ܬܢ ܢܦܝܠܐ ܝܢܐ ܓܘ ܐܝܕܬ̈ܐ ܕܕܫܡܢܢ ܬܘܪܟܝܐ، ܥܪܒܝܐ ܘܐܝܪܢܝܐ. ܠܐ ܡܨܝ ܠܗܡܙܘܡܐ ܠܐ ܒܘܬ ܓܢܝܗܝ ܘܠܐ ܒܘܬ ܡܠܬ، ܣܒܒ ܕܦܝܫܝ ܡܚܝܐ ܘܩܛܝܠܐ. ܟܪܐ ܩܬܝܗܝ ܘܩܐ ܡܠܬܢ ܐܚܟܝ ܝܠܗ ܕܐܚܢܢ ܕܝܘܚ ܓܘ ܐܬܪ̈ܘܬܐ ܕܡܪܕܘܬܐ ܘܐܙܕܘܬܐ، ܥܒܕܚ ܚܕ ܟܪܐ ܩܐ ܡܠܬܢ ܐܘܦ ܩܐ ܕܐܢܝ. ܒܚܙܝܐ ܝܘܢ ܟܠܢ ܒܪ̈ܚܡܐ ܝܘܚ ܘܟܠܢ ܪܘܦܝܐ ܝܘܚ ܐܝܕܐ ܡܢ ܢܡܘܣܢ ܕܐܬܝܐ ܝܢܐ، ܡܢ ܢܡܘܣܢ ܕܐܬܝܐ ܝܢܐ ܒܪܫ ܡܠܬܢ. ܐܘܦ ܪܘܦܝܐ ܝܘܚ ܐܝܕܐ ܡܢ ܚܩܠܢܢ ܟܪܡܢܢ ܒܘܬ ܩܒܪ̈ܘܬܐ ܕܐܒܗ̈ܬܢ ܘܟܠ ܕܐܝܬܠܢ ܘܠܝܬܠܢ، ܣܘܦܝܐ ܝܘܚ ܐܝܟ ܡܢܕܝ ܡܝܪܬ ܒܕܫܡܢܢ. ܘܓܕ ܡܢ ܕܐܢܝ ܙܐ ܗܝܟ ܠܐ ܝܘܚ ܬܚܡܘܢܐ ܡܘܕܝ ܒܬ ܐܬܝܐ ܒܪܫ ܡܠܬܢ ܒܙܒܢܐ ܕܒܐܬܝܐ ܝܢܐ. ܗܠܒܬ ܙܒܢܐ ܥܒܝܪܐ ܫܒܝܩܢ ܝܢܐ ܬܐܪܝܟ̈ܐ، ܡܠܘܦܢ ܝܢܐ ܬܪܝ ܡܢܕܝܢ̈ܐ. ܩܕܡܝܬܐ، ܒܒܘ̈ܬܢ ܐܬܘܪ̈ܝܐ ܝܗܘܐ ܫܘܪܝܐ ܡܠܟܘܬܝܗܝ ܒܚܕܪ̈ܘܢܐ ܕܡܘܨܠ، ܟܠܘܫܐ ܝܗܘܐ ܒܚܕܐ ܩܝܪܬ، ܗܘܝܐ ܝܗܘܐ ܚܕܐ ܐܡܦܪܛܘܪܘܬܐ ܪܒܐ ܓܢܒܪܬܐ ܘܗܟܡܢܬܐ ܠܟܠܗ ܫܒܒ̈ܐ ܗܠ ܫܢܬܐ ܕ612 ܡܢ ܩܕܡ ܡܫܝܚܐ. ܘܬܪܬܝ، ܐܒܗ̈ܬܢ ܒܬܪ ܗܕܐ ܩܘܒܠܐ ܝܗܘܐ ܠܪܥܝܬܘܬܐ ܕܥܪܒܝܐ ܘܐܝܪܢܝܐ ܝܢ ܬܘܪܟܝܐ، ܐܢܝ ܦܝܫܐ ܝܗܘܐ ܓܘܢܓܪܐ ܒܓܘܢܓܪܐ ܕܩܝܣ ܠܝܬܠܗܘܢ. ܐܚܟܝ ܡܨܢ ܬܢܢ ܕܪ̈ܝܫܢܐ ܕܒܟܬܬ̈ܐ ܒܚܕܟܡܐ ܕܘܟܢ̈ܐ ܟܐ ܦܝܫܝ ܗܘܘ ܓܪܝܥܐ ܘܐܪ̈ܙܐ ܦܘܢܝܐ ܘܪ̈ܝܫܢܐ ܪ̈ܘܚܢܝܐ ܘܦܓܪ̈ܢܝܐ ܟܐ ܦܝܫܝ ܗܘܘ ܢܣܝܪ̈ܐ ܘܩܘܛܩܛܐ ܘܓܗܐ ܛܘܡܪ̈ܐ ܚܝ̈ܐ. ܘܒܢܬ̈ܐ ܠܘܒܠܐ ܝܚܣܝܪ̈ܐ ܘܥܘܡܪ̈ܢܐ ܪܒܐ ܓܗ̈ܐ ܥܒܝܕܐ، ܫܡܐ ܦܪܣܝܐ ܝܠܗ، ܓܗ̈ܐ ܥܒܝܕܐ ܡܙܓܦܬܐ، ܡܙܓܦܬܐ. ܛܝܦܢ ܒܩܝܡܐ ܝܠܗ ܗܪ ܓܘ ܕܐܢܝ ܐܪ̈ܥܬܐ ܘܒܫܬܝܐ ܝܠܗ ܗܪ ܐܢܝ ܡܝ̈ܐ، ܘܒܚܝܐ ܝܠܗ ܒܐܪܠܚ ܕܐܢܝ ܫܒܒ̈ܐ ܕܫܡܢ̈ܐ ܘܙܠܝܡ̈ܐ. ܐܢ ܗܘܝ ܠܢ ܩܝܪܬ ܘܝܠܕ̈ܐ ܕܐܒܗ̈ܬܢ ܝܘܚ ܘܟܠܫܚ، ܚܬܪܓܡ ܝܘܢ ܒܬ ܡܢܬܚ، ܣܒܒ ܫܟܠܐ ܕܒܘܫ ܐܢܫ̈ܐ ܡܪܐ ܕܬܪܒܝܐ ܕܐܝܬܠܢ، ܘܒܘܫ ܚܝܠܢ̈ܐ ܝܘܚ ܡܢ ܟܠ ܫܒܒ̈ܢ ܥܪܒܝܐ، ܐܝܪܢܝܐ ܘܩܘܪܕܝܐ. ܘܐܢ ܩܒܠܚ ܪܥܝܛܘܬܐ، ܩܒܘܠܐ ܝܘܚ ܣܝܦܐ ܘܓܘܢܓܪ̈ܐ. ܐܕܝܘܡ ܝܠܗ ܝܘܡܐ، ܝܢ ܡܠܬܝܘܬܢ ܥܡ ܡܣܒܢ ܒܬ ܦܪܩܚ ܠܗܘܢ، ܘܝܢ ܒܬ ܩܛܠܚ ܠܗܘܢ. ܘܐܕܝܐ ܓܪܓ ܓܒܚ ܠܗܘܝܐ ܪܥܝܛܐ، ܒܥܝܬܘܢ ܝܢ ܠܗܘܝܐ ܐܙܪܐ. ܐܙܪܐ، ܡܘܕܝ ܐܡܪܢ ܐܙܪܐ؟ ܝܥܢܝ ܩܘܠܐ. ܐܝܬ ܫܘܠܛܢܐ ܕܒܡܚܝܐ ܝܢܐ ܠܟܠܗ ܚܝܠܗ ܠܡܫܬܘܩܢ ܕܥܒܕܝ ܠܢ ܪܥܝܬ ܩܐ ܓܢܗ. ܘܐܝܬ ܓܘ ܡܠܬܢ ܦܪܨܘܦܐ ܗܪ ܐܝܟ ܕܐܝܬ ܓܘ ܟܠܗ ܛܝܦ̈ܐ ܕܕܘܢܝܐ ܒܫܦܪܐ ܩܐ ܦܝܕܐ ܕܓܢܗ. ܗܝܕܝ ܡܘܪ، ܐܝܢܐ ܩܝܪܬ ܟܐ ܓܠܒܐ ܥܠ ܟܠܗ، ܘܩܘܕܫܐ ܘܚܩܪܐ ܩܐ ܐܝܠ ܐܠܗܐ ܒܪܝܢܐ ܘܬܓܒܪܢܐ ܕܟܠܗ، ܦܬܝܚܐ ܝܠܗ ܟܢܘܫܝܐ ܕܡܠܬ̈ܐ، ܡܪܐ ܕܬܪܒܝܬ، ܟܠ ܡܠܬ̈ܐ ܙܥܘܪ̈ܐ ܘܙܠܝܡ̈ܐ ܬܩܬܘܩܐ ܝܢܐ ܬܪܥܐ ܕܐܗܐ ܟܢܘܫܝܐ. ܝܥܢܝ ܡܕܘܥܐ ܝܠܗ ܒܘܬ ܠܘܬܐ ܕܐܡܘ̈ܬܐ، League of Nations، عصبة الأمم. ܡܪܐ ܕܫܘܠܛܢܐ ܒܡܚܝܐ ܝܢܐ ܠܟܠܗ ܚܝܠܗ ܠܡܫܬܘܩܢ ܕܥܒܕܝ ܠܢ ܪܥܝܬ ܩܐ ܓܢܗ. ܘܐܝܬ ܓܘ ܡܠܬܢ ܦܪܨܘܦܐ ܗܪ ܐܝܟ ܕܐܝܬ ܓܘ ܟܠܗ ܛܝܦ̈ܐ ܕܕܘܢܝܐ ܒܫܦܪܐ ܩܐ ܦܝܕܐ ܕܓܢܗ. ܐܝܬ ܩܝܪܬ، ܐܝܢܐ ܩܝܪܬ ܟܐ ܓܠܒܐ ܥܠ ܟܠܗ، ܘܩܘܕܫܐ ܘܚܩܪܐ ܩܐ ܐܝܠ ܐܠܗܐ ܒܪܝܢܐ ܘܬܓܒܪܢܐ ܕܟܠܗ، ܟܠܗ، ܕܦܬܝܚܐ ܝܠܗ ܟܢܘܫܝܐ ܕܡܠܬ̈ܐ ܡܪܐ ܕܬܪܒܝܬ، ܟܠ ܡܠܬ̈ܐ ܙܥܘܪ̈ܐ ܘܙܠܝܡ̈ܐ ܬܩܬܘܩܐ ܝܢܐ ܠܬܪܥܐ ܕܐܗܐ ܟܢܘܫܝܐ، ܘܦܝܫܐ ܝܢܐ ܩܘܒܠܐ ܒܝܗ ܒܚܕܘܬܐ، ܘܐܢܝ ܟܠܗ ܡܕܘܥܐ ܝܢܐ ܠܕܪܕܝܗ، ܘܠܝܬ ܐܕܝܘܡ ܦܝܫܐ ܐܘܦ ܚܕ ܡܠܬ ܠܐ ܝܠܗ ܡܛܝܬܐ ܠܗܩܘܝܬܗ. ܚܙܝܡܘܢ ܠܐܚܘܢܘ̈ܬܢ ܐܪ̈ܡܢܝܐ، ܚܙܝܡܘܢ ܠܩܪܝܒܢ، ܗܝ ܗܝ، ܠܩܪܝܒܢ ܝܗܘܕܝܐ. ܝܐ ܚܘܫ ܩܪܝܒܢ ܐܢܐ ܝܗܘܕܝܐ ܩܐ ܕܝܢ. ܚܙܝܡܘܢ ܠܫܒܒ̈ܢ ܥܪܒܝܐ، ܟܠܗ ܩܘܒܠܐ ܝܢܐ ܠܣܗܡܐ، ܘܗܩܘܬܐ ܕܩܘܪܕܝܐ ܙܐ ܦܝܫܬܐ ܝܠܗ تصديق ܥܒܝܕܬܐ، ܐܘܦ ܐܢܝ ܓܠܕܐ ܒܬ ܡܛܝ ܥܠ ܐܙܕܘܬܐ. ܘܟܠ ܐܢܝ ܛܝܦ̈ܐ ܐܝܟ ܦܠܓܢ ܠܐ ܝܢܐ ܦܠܝܫܐ ܘܠܐ ܬܘܠܩܐ ܓܢܬ̈ܐ ܘܙܪܪܐ، ܒܣ ܩܡܘܕܝ ܐܚܢܢ ܙܐ ܠܐ ܟܠܫܚ؟ ܝܐ ܪܒ، ܐܝܬ ܡܢܕܝ ܒܡܘܡܟܢ، ܝܥܢܝ impossible؟ ܐܢܐ ܒܚܫܒܢ ܠܐ. ܟܠ ܡܢܕܝ ܡܘܡܟܢ ܝܠܗ، ܐܚܟܝ ܓܪܒܬܐ ܘܩܝܪܬ ܠܙܡ ܝܢܐ، ܘܠܐ ܬܢܒܠܘܬܐ ܘܪܦܝܬܐ ܕܐܝܕܐ. ܗܘܪ ܒܕܪܝܐ ܝܘܢ ܒܝܘܟܘܢ، ܐܝܟ ܐܚܘܢܘ̈ܬܢ. ܗܘܪ ܒܕܪܝܐ ܝܘܢ ܒܝܘܟܘܢ، ܐܝ ܐܚܘܢܘ̈ܬܢ ܘܚܬܘ̈ܬܢ ܦܘܪܦܣܐ ܒܟܠ ܩܘܢܓܝܬ̈ܐ ܕܕܘܢܝܐ، ܐܝܢܐ ܒܘܫ ܙܘܕܐ ܒܐܢܝ ܕܓܘ ܐܡܪܝܟܐ، ܗܐ ܐܢܝ ܕܗܠ ܐܕܝܐ ܥܒܝܕܐ ܝܬܘܢ ܥܓܒܘܝܬ̈ܐ ܘܗܘܢܪ̈ܐ ܒܫܕܪܬܐ ܙܘܙܘܟܘܢ ܕܠܐ ܚܣܟܬܐ ܩܐ ܚܙܡܢܘܟܘܢ ܘܝܕܥܢܘܟܘܢ. ܐܕܝܐ ܥܠ ܡܢܝ ܒܣܦܪܐ ܝܬܘܢ ܩܕ ܟܠܫܝ ܒܘܬ ܗܩܘܝܬ̈ܐ ܕܡܠܬܢ؟ ܥܠ ܓܪ̈ܡܐ ܚܘܪ̈ܐ ܕܓܘ ܪܐܘܠܐ ܘܕܫܝܬ̈ܐ ܕܦܝܫܐ ܝܗܘܘ ܩܛܝܠܐ ܒܪܙܝܠܘܬܐ ܘܬܠܐ ܦܝܫܐ ܝܢܐ ܕܠܐ ܛܡܘܪܐ؟ ܝܢ ܥܠ ܕܐܢܝ ܕܝܢܐ ܝܚܣܝܪ̈ܐ ܒܓܘ ܐܝܕܬ̈ܐ ܕܕܫܡܢ̈ܐ؟ ܪܘܫܘܢ ܐܚܘܢܘ̈ܬܢ ܘܚܬܘ̈ܬܢ، ܪܘܫܘܢ، ܡܠܬܢ ܦܝܫܐ ܝܠܗ ܒܠܝܬܐ ܘܒܓܘܠܗ، ܪܘܫܘܢ، ܡܠܬܢ ܦܝܫܐ ܝܠܗ ܒܠܝܬܐ ܘܒܓܠܘܗ، ܗܕܟܐ ܝܠܗ ܚܒܪܐ، ܝܢ ܒܓܘܠܗ ܒܘܫ ܕܘܙ ܝܠܗ، ܘܒܬܝܡܐ ܝܢܐ ܠܫܢܢ، ܡܠܬܝܘܬܢ، ܡܣܒܢ ܘܫܪܟܐ. ܗܘܪ ܒܕܪܝܐ ܝܘܢ ܕܩܝܡܚ ܟܠܢ ܒܚܕܐ ܚܕܝܘܬܐ ܘܐܙܠܚ ܒܝܕ ܐܢܝ ܐܘܪ̈ܚܬܐ ܕܒܐܬܝܐ ܝܢܐ، ܝܢ ܟܠܗ ܐܘܪ̈ܚܬܐ ܕܐܚܬܘܢ ܒܓܢܘܟܘܢ ܒܘܫ مصلحة ܒܬ ܝܕܥܝܬܘܢ ܠܗܘܢ. ܩܪܢ ܩܐ ܕܝܘܟܘܢ ܐܡܪ ܚܕܐ ܓܗܐ، ܗܘܪ ܒܕܪܝܐ ܝܘܢ ܕܩܝܡܚ ܟܠܢ ܒܚܕܐ ܚܕܝܘܬܐ ܘܐܙܠܚ ܒܝܕ ܐܢܝ ܐܘܪ̈ܚܬܐ ܕܒܐܬܝܐ ܝܢܐ، ܝܢ ܟܠܗ ܐܘܪ̈ܚܬܐ ܕܐܚܬܘܢ ܒܓܢܘܟܘܢ ܒܘܫ مصلحة ܒܬ ܝܕܥܝܬܘܢ ܠܗܘܢ. ܒܚܝܠܐ ܕܝܝ ܐܢܝ ܝܢܐ: ܐܠܦ، ܕܐܠܒܠ ܓܘ ܟܠ ܡܬܐ، ܡܕܝܢܬܐ ܝܢ ܐܬܪܐ ܦܝܫܝ ܡܘܩܡܐ ܕܣܝܬ̈ܐ ܕܦܠܢ ܦܪܨܘܦܐ، ܘܫܘܠܐ ܕܐܢܝ ܕܣܝܬ̈ܐ ܗܘܐ ܩܕܡܝܬܐ، ܟܠܗ ܟܠܦܬ̈ܐ ܟܬܒܝ ܠܟܠܗ ܚܘܣܪܢܐ ܓܘ ܙܒܢܐ ܕܦܠܫܐ ܘܗܠ ܐܕܝܐ ܥܠ ܚܕ ܘܪܩܐ ܒܨܦܝܘܬܐ. ܘܬܪܝ، ܕܟܠ ܟܠܦܬ̈ܐ ܟܬܒܝ ܠܡܘܠܟܢܝܗܝ ܘܠܛܝܡܢ̈ܐ ܕܟܠ ܡܘܠܟܢܝܗܝ. ܬܠܬܐ، ܟܬܒܝ ܡܢ ܫܘܪܝܐ ܕܦܠܫܐ ܘܗܠ ܐܕܝܐ ܟܡܐ ܓܢܬ̈ܐ ܬܘܠܩܐ ܝܢܐ. ܕܐܪܒܥܐ، ܟܠ ܟܠܦܬ̈ܐ ܐܝܟ ܡܨܝܬܝܗܝ ܝܗܒܝ ܙܘܙ̈ܐ ܙܐ ܥܡ ܘܪܩܝܗܝ ܡܘܕܟܪܐ ܩܐ ܕܐܢܝ ܕܣܝܬ̈ܐ. ܝܢ ܡܚܫܘܚܐ ܝܠܗ ܚܕ ܟܢܘܫܝܐ ܐܘܡܬܢܐ ܦܐܫ ܒܪܝܐ ܩܐ ܐܬܘܪ̈ܝܐ ܓܘ ܟܠ ܡܬܐ، ܚܕ ܝܗܠܐ ܦܝܫܝ ܦܪܝܫܐ، ܐܗܐ ܝܗܠܐ ܓܡܥ ܡܛܥܢܘܝܬ̈ܐ ܡܢ ܕܐܢܝ ܟܠܦܬ̈ܐ ܕܝܠܗ ܙܪܥܐ ܝܢ ܙܝܢܐ ܐܬܝܐ ܥܠܝܗܝ، ܟܡܐ ܓܢܬ̈ܐ ܡܘܩܛܠܐ ܝܢܐ ܓܘ ܒܝܬܘܬܐ، ܟܡܐ ܩܢܝܢ̈ܐ، ܥܪ̈ܒܐ ܬܘܠܩܐ ܝܢܐ، ܡܘܕܝ ܡܠ ܬܘܪܩܘ ܝܢܐ، ܡܘܕܝ property، ܡܘܕܝ ܡܘܠܟܢ̈ܐ ܬܘܠܩܐ ܝܢܐ، ܛܝܡܐ ܙܘܙ̈ܐ ܟܬܒܝ ܠܗ ܕܐܢܝ ܘܪܩܐ ܬܣܠܡܝ ܠܗ ܩܐ ܕܐܗܐ، ܐܗܐ ܣܥܬܐ ܕܐܡܪܚ ܠܗ ܕܡܬܐ. ܐܗܐ ܣܥܬܐ ܕܡܬܐ ܓܡܥܝ ܠܗ ܟܠ ܐܢܝ ܡܬܘܬ̈ܐ ܓܘ ܚܕܐ ܣܥܬܐ ܒܘܫ ܓܘܪܬܐ ܡܢܗ، ܣܥܬܐ ܕܐܬܪܐ. ܣܥܬܐ ܕܐܬܪܐ ܒܫܕܪܐ ܠܗܘܢ ܐܢܝ ܡܛܥܢܘܝܬ̈ܐ ܩܐ ܕܗܘ ܟܢܘܫܝܐ ܐܬܘܪܝܐ ܟܠܢܝܐ ܕܐܘܡܬܐ ܐܬܘܪܝܬܐ. ܐܗܐ ܟܢܘܫܝܐ ܐܘܡܬܢܝܐ ܒܬ ܕܒܩܐ ܒܐܓܪܐ ܚܕ ܢܘܡܝܩܐ، ܚܕ lawyer، ܩܕ ܗܘ ܐܢܝ ܡܛܥܢܘܝܬ̈ܐ ܫܩܠ ܗܘܐ ܠܗ ܓܘ ܐܝܕܗ ܘܐܙܠ ܗܘܐ ܠܠܘܬܐ ܕܐܡܘܬ̈ܐ، عصبة الأمم، League of Nations، ܛܠܒ ܠܗ ܗܩܘܝܬ̈ܐ، ܛܠܒ ܗܘܐ ܙܘܙ̈ܐ ܕܚܘܣܪܢܐ، compensations، ܩܐ ܐܘܡܬܐ ܐܬܘܪܝܬܐ. ܐܝܢܐ ܐܢܝ ܟܬܝܒܝܬ̈ܐ ܕܪܒܝ ܚܝܠܐ ܐܓܐ ܦܛܪܘܣ ܦܝܫ ܠܗܘܢ ܒܕܝܘܬܐ ܥܠ ܘܪܩܐ. ܗܝܟ ܚܕ ܐܢܫܐ ܠܐ ܫܡܥ ܠܗ ܐܠܗ. ܒܝܬ، ܓܘ ܟܠ ܐܬܪ̈ܘܬܐ، ܐܝܟ ܐܡܪܝܟܐ، ܦܪܢܣܐ، ܪܘܣܝܐ، ܦܝܫܝ ܓܘܒܝܐ ܚܕܟܡܐ ܡܘܬܒ̈ܐ، ܝܥܢܝ ܓܘ ܟܠ ܐܬܪܐ ܚܕ ܡܘܬܒܐ. ܐܗܐ ܡܘܬܒܐ ܒܬ ܩܒܠ ܟܠ ܒܥܘܝܬ̈ܐ، ܘܪܩܐ ܕܡܘܬܒ̈ܐ ܙܥܘܪ̈ܐ ܕܐܬܪܝܗܝ، ܒܬ ܓܡܥ ܐܝܡܢ ܕܗܘܝܐ لازم، ܐܝܢܐ ܟܬܒܗ دائم ܒܬ ܗܘܝ حاضر ܥܠ ܫܘܠܗ. ܓܡܠ، ܚܕ ܡܘܬܒܐ ܬܡܢܝܐ ܦܪ̈ܨܘܦܐ ܦܐܫ ܓܘܒܝܐ ܓܘ ܐܡܪܝܟܐ، ܬܪܝ ܗܕܡ̈ܐ ܗܘܝ ܥܫܝܪܬܐ، ܬܪܝ ܒܢܝ̈ ܐܘܪܡܝ، ܬܪܝ ܣܘܪ̈ܝܢܝܐ، ܬܪܝ ܟܠܕܝ̈ܐ. ܐܢ ممكن ܝܠܗ ܐܗܐ ܡܘܬܒܐ ܒܬ ܩܒܠ ܟܠ ܘܪܩܐ ܘܙܘܙ̈ܐ ܕܡܘܬܒ̈ܐ ܒܘܫ ܙܥܘܪ̈ܐ ܡܢ ܓܢܗ، ܝܥܢܝ ܠܐ ܕܣܝܬ̈ܐ، ܐܠܐ ܡܘܬܒ̈ܐ، ܘܐܗܐ ܡܘܬܒܐ ܒܬ ܓܒܐ ܚܕ ܫܪܥܬܟܪ ܐܡܪܝܟܝܐ، ܝܢ ܡܢ ܚܕܐ ܡܠܟܘܬܐ ܐܚܪܬܐ ܢܘܟܪܝܬܐ، ܒܬ ܫܕܪܝ ܠܗ ܝܢ ܓܢܝܒܐ، ܝܢ ܠܟܠ ܐܝܟܐ ܕܗܘܐ ܡܘܬܒܐ ܕܡܠܬܐ. ܘܡܘܓܒ ܕܗܘ ܫܪܥܬܟܪ ܝܢ ܢܘܡܝܩܐ، lawyer، ܒܬ ܦܝܫܐ ܦܪܝܥܬܐ ܒܗܘ ܡܘܬܒܐ ܘܠܐܝܕܐ ܕܗܘ ܫܪܥܬܟܪ ܒܬ ܦܝܫܝ ܝܗܒܐ ܟܠܗ ܕܪܕܐ ܕܡܠܬܢ. ܨܦܝܝ ܟܐ ܝܕܥܢ ܟܢܘܫܝܐ ܕܡܠܬܐ ܠܐ ܡܨܐ ܕܡܟܠܐ ܠܗ ܫܪܥܬܟܪ ܕܡܠܬܢ ܡܢ ܠܗܡܙܘܡܐ ܟܠ ܝܘܡܐ ܥܡ ܗܕܡ̈ܐ ܦܪ̈ܝܫܐ ܦܪ̈ܝܫܐ ܕܡܘܬܒܐ، ܘܠܐ ܡܢ ܕܟܬܒ ܝܘܡܐ ܚܕܐ ܐܪܙܐ ܝܢ ܙܘܕܐ ܡܢ ܟܢܘܫܝܐ، ܒܘܬ ܡܘܠܟܢ̈ܐ ܕܐܝܬܠܢ ܒܐܝܪܢ ܘܬܘܪܟܝ، ܘܒܘܬ ܙܠܘܡܝܐ ܕܦܝܫܐ ܝܢܐ ܦܠܝܚܐ ܐܠܢ، ܒܘܬ ܙܕܘܥܬܢ ܘܬܠܩܬܢ ܒܙܒܢܐ ܕܐܬܐ، ܘܒܘܬ ܡܙܒܛ ܕܐܦܢ ܐܚܢܢ ܚܕܐ ܡܠܬ ܙܥܘܪܬܐ ܝܘܚ، ܐܝܢܐ ܒܘܫ ܪܒܐ ܬܘܠܩܐ ܝܘܚ ܘܒܘܫ ܪܒܐ ܥܪܘܩܐ ܐܝܬܠܢ ܡܢ ܟܠ ܡܠܬ̈ܐ ܐܚܪ̈ܢܐ ܠܚܘܫܒܢܢ ܓܘܪܐ. ܘܒܘܬ ܡܚܙܐ ܕܠܝܬܠܢ ܚܕ ܒܝܬܐ ܓܡܥܚ ܠܓܘܗ، ܗܡ ܗܘ ܣܗܡܗ ܕܦܪܨܘܦܐ ܝܠܗ ܓܘ ܐܡܪܝܟܐ ܘܝܘܪܘܦ، ܬܠܘܩܐ ܝܠܗ ܠܠܫܢܗ ܘܠܡܠܬܗ، ܘܗܡ ܣܗܡܢ ܦܝܫܐ ܒܐܬܪ̈ܘܬܢ ܐܓܪ̈ܝܬܐ ܒܬ ܦܐܫ ܦܪܝܩܐ ܗܪ ܐܝܟ ܕܐܒܗ̈ܬܢ. ܨܦܝܝ ܟܐ ܝܕܥܝܬܘܢ ܫܪܥܬܟܪ̈ܐ ܟܐ ܥܒܕܝ ܕܚܠܨ، ܨܦܝܝ ܟܐ ܝܕܥܝܬܘܢ ܫܪܥܬܟܪ̈ܐ ܟܐ ܥܒܕܝ ܚܠܨ ܠܩܛܘܠܐ ܘܠܓܘܢܗܟܪ̈ܐ ܒܘܬ ܚܛܪ ܙܘܙ̈ܐ، ܐܝܢܐ ܗܓܬ ܕܝܢ ܨܚ ܘܙܒܛ ܝܠܗ، ܘܕܘܢܝܐ ܒܩܝܕܐ ܝܠܗ ܩܬܢ، ܘܒܥܝܐ ܕܦܪܩܚ، ܐܝܢܐ ܠܐ ܝܠܗ ܡܨܝܐ ܕܗܝܪܐ ܠܢ ܣܒܒ ܠܐ ܝܘܚ ܗܝܘܪܐ ܥܠ ܓܢܢ. ܡܓܕ ܐܠܦܐ ܓܗ̈ܐ ܓܪܐ ܐܠܢ، ܟܡܐ ܒܚܡܝ ܝܘܚ ܐܚܘܢܘ̈ܬܝ، ܕܘܢܝܐ ܒܩܘܪܐ ܝܠܗ ܥܠ ܚܕ ܣܢܬܘ. ܐܢܐ ܣܢܬܝ ܕܐܝܬܠܢ ܠܐܟܐ ܓܘ ܐܡܪܝܟܐ، ܣܢܬܘ ܐܝ ܝܠܗ ܡܥܢܝܘܗ. ܐܚܘܢܘ̈ܬܝ، ܕܘܢܝܐ ܒܩܘܪܐ ܥܠ ܚܕ ܣܢܬܘ. ܘܕܘܢܝܐ ܡܩܛܘܠܐ ܝܠܗ ܠܒܢܘܢ̈ܗ ܒܘܬ ܚܛܪ ܕܐܝܩܪܗ ܘܬܓܝܪܘܬܗ ܘܢܡܘܣܗ. ܘܗܐ ܐܚܢܢ ܣܘܪܝܝܐ، ܣܘܕܝ ܠܐ ܝܠܗ ܒܐܬܝܐ ܡܢ ܕܐܗܐ ܚܒܪܐ ܣܘܪܝܝܐ، ܐܝܢܐ ܦܚܠܚ ܠܗ ܪܒ، ܡܢܚܐ ܕܪܒ ܚܝܠܐ ܐܓܐ ܦܛܪܘܣ. ܘܗܐ ܐܚܢܢ ܣܘܪܝܝܐ، ܝܠ̈ܐ ܘܒܢܬ̈ܐ ܕܐܪ̈ܝܐ ܐܬܘܪ̈ܝܐ، ܠܐܟܐ مثلا ܡܕܪܘܙܐ ܝܠܗ. ܒܢܘܢ̈ܐ ܘܒܢܬ̈ܐ ܕܐܪ̈ܝܐ ܐܬܘܪ̈ܝܐ، ܡܢܫܘܝܐ ܝܘܚ ܠܟܠ ܘܠܝܬܢ، ܝܥܢܝ ܠܟܠ ܕܘܠܝܬܢ، ܥܡ ܡܣܒܢ ܘܡܠܬܝܘܬܢ ܘܥܠ ܠܫܢܢ ܢܓܒ ܘܥܬܝܩܐ، ܟܕ ܓܫܘܩܐ ܘܚܝܐ، ܝܐ ܪܒ ܐܗܐ ܐܢܫܘܬܐ ܝܠܗ؟ ܠܐ ܘܐܠܠܗ ܠܐ ܝܠܗ ܐܢܫܘܬܐ. ܡܢ ܢܣܝܢܐ ܕܓܢܝ ܟܐ ܝܕܥܢ ܓܢܗܐ ܕܪܝܫܢ ܠܐ ܝܠܗ، ܣܒܒ ܐܢܝ ܙܐ ܗܘܝܐ ܝܢܐ ܡܓܒܘܪ ܠܦܠܚܐ ܘܠܩܢܝܐ ܣܘܢܩܢܐ ܩܐ ܟܠܦܬܗ. ܒܠܟܐ ܙܐ ܝܢܐ ܫܪܝ ܒܦܪܘܓܪܡܐ ܦܘܠܝܛܝܩܝܐ ܕܡܠܬܢ ܕܚܫܝܒܐ ܝܢܐ ܒܠܟܐ ܡܠܬ ܠܐ ܡܠܢ ܘܬܢܝܐ ܢܝܬܗ. ܚܠܬܐ ܕܙܘܙ̈ܐ ܕܡܣܟܢ̈ܐ، ܘܗܕܐ ܙܐ ܐܘܦ ܓܢܗܐ ܕܡܠܬ ܠܐ ܝܠܗ، ܣܒܒ ܠܝܬ ܗܘܝܬܐ ܡܬܒܬܐ ܕܦܪܘܓܪܡܐ ܦܘܠܝܛܝܩܝܐ ܩܡ ܡܠܬ، ܘܡܦܪܡܐ ܥܠ ܗܓܬ. ܟܠ ܕܗܘܝܐ ܐܦܢ ܟܠܗ ܐܢܐ ܥܒܝܪܐ ܝܢܐ، ܐܝܢܐ ܚܘܫ ܙܕܘܥܬܐ ܠܐ ܦܝܫܐ ܛܘܫܝܬܐ ܒܘܬ، ܐܝܢܐ ܚܘܫ ܕܘܙܘܬܐ، ܦܠܝܬܘܢ ܠܝ، ܠܐ ܦܝܫܐ ܛܘܫܝܬܐ ܒܘܬ ܦܝܕܐ ܓܘܪܐ ܕܐܝܙܓܕܘܬܐ ܦܝܫܬܐ ܗܘܐ ܫܘܕܪܬܐ ܠܟܢܘܫܝܐ ܕܫܠܡܐ. ܐܢܐ ܐܝܬ ܠܝ ܨܘܪ̈ܝܬܐ ܕܟܬܝܒ̈ܬܐ ܕܐܝ ܐܝܙܓܕܘܬܐ، ܘܐܢܐ ܫܡܝܥܐ ܝܘܢ ܡܢ ܦܪ̈ܨܘܦܐ ܦܘܠܝܛܝܩܝ̈ܐ ܕܟܡܐ ܟܪ ܕܪܝܬܐ ܝܗܘܐ ܕܐܝܙܓܕܘܬܐ ܕܡܠܬܢ، ܘܐܡܐ ܓܗ̈ܐ ܓܘ ܚܝܠܝ ܘܓܘ ܓܡܥܝܬ̈ܐ ܛܥܝܢܐ ܝܘܢ ܡܢܬܐ ܘܒܛܥܢܐ ܝܘܢ ܡܢܬܐ ܡܢ ܩܫܐ ܝܘܐܝܠ ܘܪܕܐ، ܦܪܘܦܣܘܪ ܝܘܚܢܢ، ܚܟܡ ܝܫܝ ܡܠܟ ܝܘܢܢ، ܘܚܒܪ̈ܘܬܐ، ܘܚܬܪܓܡ ܥܒܕܢ ܠܟܠ ܒܢܝ̈ ܡܠܬܢ، ܕܐܢ ܐܝ ܐܝܙܓܕܘܬܐ ܚܫܬܐ ܗܘܐ ܡܢ ܐܡܪܝܟܐ ܬܡܐ. ܐܡܪܐ ܡܢ ܦܪ̈ܨܘܦܐ ܦܘܠܝܛܝܩܝ̈ܐ ܕܟܡܐ ܟܪ ܕܪܝܬܐ ܝܗܘܐ ܐܝܙܓܕܘܬܐ ܕܡܠܬܢ، ܘܐܡܐ ܕܓܗ̈ܐ ܒܓܘ ܚܝܠܝ، ܓܘ ܓܡܥܝܬ̈ܐ ܛܥܝܢܐ ܝܘܢ ܡܢܬܐ، ܒܛܥܢܐ ܝܘܢ ܡܢܬܐ ܡܢ ܩܫܐ ܝܘܐܝܠ ܘܪܕܐ، ܦܪܘܦܣܘܪ ܝܘܚܢܢ، ܚܟܡ ܝܫܝ ܡܠܟ ܝܘܢܢ، ܚܒܪ̈ܘܬܐ، ܘܚܬܪܓܡ ܥܒܕܢ ܠܟܠ ܒܢܝ̈ ܡܠܬܢ، ܕܐܢ ܐܝ ܐܝܙܓܕܘܬܐ ܗܘܝܐ ܗܘܐ ܚܝܬܐ ܗܠ ܐܕܝܐ، ܐܗܘܠܬܐ ܕܡܠܬܢ ܗܘܝ ܗܘܐ ܫܘܩܢܐ ܘܡܠܝܐ ܚܕܘܬܐ. ܠܐ ܝܘܢ ܒܐܡܪܐ ܟܠܗ ܐܝܙܓܕܘܬܐ، ܐܠܐ ܐܚܟܝ ܚܕ ܡܢ ܬܪܝ ܦܪ̈ܨܘܦܐ. ܐܢ ܠܝܬܠܢ ܗܘܝܐ ܒܣ ܠܦܪܫܐ ܒܝܠ ܐܙܕܘܬܐ ܕܩܐ ܓܢܢ، ܒܝܠ ܗܘܝܐ ܪܥܝܐ ܩܐ ܕܫܡܢܢ، ܐܢ ܒܪܙܝܐ ܕܓܢܢ ܣܦܚ ܠܘܛܢ ܕܫܡܢܢ، ܒܣ ܦܝܕܐ ܠܝܬ ܡܢܢ. ܘܚܬܪܓܡ ܥܒܕܢ ܠܘܟܘܢ، ܐܢ ܡܢܕܝ ܕܝܘܢ ܒܟܬܒܐ ܥܒܕܝܬܘܢ ܠܗ، ܒܬ ܡܛܚ ܠܗܩܘܝܬ̈ܐ ܘܠܐܙܕܘܬܢ. ܒܚܙܝܐ ܝܬܘܢ ܕܠܐܟܐ ܠܐ ܡܚܒܬܐ ܕܓܢܐ ܐܝܬ، ܒܚܙܝܐ ܝܬܘܢ ܠܐܟܐ ܠܐ ܡܚܒܬܐ ܕܓܢܐ ܐܝܬ، ܘܠܐ ܙܐ ܩܒܝܠܝܘܬܐ، ܘܐܢ ܗܘܝ ܦܪ̈ܨܘܦܐ ܕܒܩܢ̈ܐ ܕܡܗܢ̈ܐ ܐܢܝ ܕܦܝܫܐ ܝܢܐ ܡܢ ܕܐܢܝ ܕܗܠ ܐܕܝܐ ܡܘܚܪܒܐ ܝܢܐ ܥܠ ܡܠܬ، ܘܚܒܪ̈ܘܬܐ ܝܢܐ ܕܐܢܝ ܕܡܡܛܝܐ ܝܢܐ ܡܠܬܢ ܠܡܪܙܐ ܕܩܒܪܐ. ܚܘܫ ܢܬܝܬ̈ܐ ܫܡܥܝ ܘܫܡܥܝ. ܡܢܕܪܫ، ܗܘܪ ܒܕܪܝܐ ܝܘܢ ܒܝܘܟܘܢ، ܐܝ ܒܢܘܢ̈ܐ ܘܒܢܬ̈ܐ ܕܡܠܬܢ، ܕܩܝܡܝܬܘܢ ܒܚܕܐ ܚܕܝܘܬܐ ܘܒܩܝܪܬ ܪܦܝܐ ܥܠ ܪܦܝܘܬܐ، ܘܡܩܝܡܝܬܘܢ ܕܣܝܬ̈ܐ ܕܢܡܘܣܐ ܘܡܘܬܒܐ ܠܫܕܘܪܐ ܚܕ ܫܪܥܬܟܪ ܝܘܪܦܢܝܐ ܥܠ ܟܢܘܫܝܐ ܕܡܠܬܐ، ܩܐ ܕܫܡܢܢ ܘܟܠ ܕܘܢܝܐ ܚܫܒܐ ܠܢ ܝܠ̈ܐ ܕܒܒܘ̈ܬܢ، ܘܛܠܒܚ ܠܙܪܪܢ ܠܡܘܠܟܢܢ ܘܠܐܙܕܘܬܢ. ܐܝܬ ܦܪܘܓܪܡܐ ܐܚܪܢܐ ܙܐ ܐܢܝ ܕܠܐܟܐ ܠܝܬ ܡܘܡܟܢ ܦܝܫܝ ܟܬܝܒܐ، ܐܦܢ ܕܗܝܒܝ ܓܘܪܐ ܝܢܐ. ܘܐܢ ܡܢܕܝ ܒܐܡܪܐ ܝܘܢ، ܠܐ ܥܒܕܝܬܘܢ ܠܗ، ܓܪܐ ܘܓܪܐ ܐܠܢ، ܣܒܒ ܡܠܟܢ ܒܬ ܗܘܝ ܡܘܚܬܪ̈ܐ، ܘܩܫܢ ܡܘܠܐ، ܘܩܕܝܫܢ ܦܓܢ̈ܐ ܘܡܙܓܦܬܐ، ܘܐܢܐ ܡܢ ܕܘܠܬܐ ܕܝܠܗ ܐܠܗܐ ܘܕܝܘܟܘܢ، ܠܐܟܐ ܒܝܬܝ ܒܘܫ ܪܫܝܐ ܝܠܗ ܡܢ ܓܘ ܐܘܪܡܝ، ܘܒܘܫ ܚܕܝܐ ܝܘܢ، ܐܝܢܐ ܡܢ ܡܢܕܝ ܕܒܫܡܥܐ ܝܘܢ ܘܒܚܙܝܐ ܝܘܢ ܒܗܘܝܐ ܝܘܢ ܡܓܒܘܪ ܠܟܬܒܘܟܘܢ ܠܐܗܐ ܐܓܪܬܐ. ܘܒܚܬܡܐ ܝܘܢ ܠܗܘܪܝ ܒܛܠܒܬܐ ܡܢ ܐܝܠ ܐܠܗܐ ܕܝܗܒܠ ܠܘܟܘܢ ܚܝ̈ܐ ܘܡܢܬܝܬܐ، ܐܝܢܐ ܒܘܫ ܙܘܕܐ ܪ̈ܚܡܐ ܘܩܝܪܬ ܘܢܡܘܣ ܩܐ ܝܡܘܟܘܢ ܡܠܬ ܣܘܪܝܝܬܐ. ܡܚܒܢܘܟܘܢ ܗܠ ܡܘܬܐ، ܦܛܪܘܣ ܐܠܝܐ، ܪܒ ܚܝܠܐ ܕܐܬܘܪ̈ܝܐ ܒܙܒܢܐ ܕܦܠܫܐ ܓܘܪܐ. ܐܝܬܢ ܚܕ ܟܬܒܐ ܬܫܥܝܬܢܝܐ ܟܬܝܒܐ ܓܘ ܐܘܡܬܢ ܒܡܬܚܐ ܕܕܘܪܐ ܕܕܒܪ. ܚܕ ܐܫܘܪܝܐ ܡܩܘܕ ܠܒܐ ܩܐ ܐܘܡܬܗ، ܩܐ ܒܢܘܢ̈ܐ ܕܐܘܡܬܗ، ܒܢܬ̈ܐ ܕܐܘܡܬܗ. ܒܚܙܝܐ ܝܘܚ ܓܘ ܕܗܝ ܐܗܘܠ ܡܩܕܢ ܠܒܐ. ܒܕܪܝܐ ܗܘܪܐ ܒܐܘܡܬܐ ܐܬܘܪܝܬܐ ܒܗܝ ܥܕܢܐ، ܒܓܘܪ̈ܢܐ ܡܣܒܝ̈ܐ، ܦܘܠܝܛܝܩܝ̈ܐ ܕܐܝܬ ܗܘܐ ܠܢ ܒܗܝ ܥܕܢܐ، ܩܕ ܚܠܛܝ، ܕܘܪܫܝ، ܡܬܝ ܠܗܘܢ ܠܚܕ ܓܒܐ. ܐܘܡܬܢ ܦܝܫܐ ܝܠܗ ܬܡܬܡ ܒܐܗܐ ܕܘܢܝܐ، ܕܬܝܡܘܢ ܚܝܕܚ، ܕܬܝܡܘܢ ܡܫܬܐܣܚ ܡܘܬܒܐ، ܕܬܝܡܘܢ ܒܢܚ ܩܐ ܓܢܢ ܚܕ ܟܢܘܫܝܐ، ܚܕ ܪܫܢܘܬܐ ܟܢܘܫܝܝܬܐ ܩܐ ܐܘܡܬܢ، ܩܕ ܡܫܟܚܐ ܟܪܐ ܓܘ ܕܗܝ ܥܕܢܐ ܕܪܒܐ ܪܒܐ ممكن ܒܬ ܗܘܝܐ ܗܘܐ ܐܢ ܐܬܘܪ̈ܝܐ ܗܘܘ ܚܘܝܕܐ ܡܘܕܠܐ، ܗܘܝ ܗܘܘ ܒܚܕ ܩܠܐ، ܒܚܕ ܪܘܚܐ، ܒܚܕ ܦܓܪܐ، ܗܐ ܩܘܝܬܐ ܒܬ ܦܝܫܐ ܝܗܒܐ ܩܐ ܕܝܢ. ܐܝܢܐ ܚܕܟܡܐ ܐܡܪܘ ܐܘܐ ܐܓܐ ܦܛܪܘܣ ܡܘܬܝ ܠܗܘܢ ܐܠܦܐ ܫܡܢ̈ܐ ܥܠܗ ܐܢܫܐ ܒܪܝܟܐ. ܚܕܟܡܐ ܠܘܡܐ ܡܘܬܝ ܠܗܘܢ ܥܠܗ. ܚܕܟܡܐ ܩܡ ܩܪܝ ܠܗ ܒܪܘܢܐ ܕܐܪܡܠܬܐ. ܗܐ ܒܪܘܢܐ ܕܐܪܡܠܬܐ ܡܘܕܝ ܓܢܗܐ ܐܝܬ ܗܘܐ ܠܗ ܕܝܗ ܒܪܘܢܐ ܕܐܪܡܠܬܐ؟ ܒܒܗ ܡܘܢܝܚܐ ܗܘܐ، ܝܡܗ ܫܒܝܩܐ ܗܘܐ ܒܢܘܫܗ. ܚܕܟܡܐ ܡܢܗ ܐܡܝܪܗ ܐܗܐ ܙܢܝܐ ܝܠܗ ܡܢ ܪܒܐ ܒܟܬܬ̈ܐ، ܠܐ ܡܕܥ ܡܘܕܝ ܝܠܗ ܥܒܝܕܐ. ܗܝܓܗ ܡܢܝ ܡܢܗ ܠܐ ܝܗܘܐ ܙܢܝܐ ܡܢ ܒܟܬܬ̈ܐ ܒܗܝ ܥܕܢܐ؟ ܐܢܐ ܓܘܪ̈ܢܐ ܕܝܢ. ܦܠܛܐ ܩܕܡܐ. ܒܗܝ ܥܕܢܐ ܦܠܛܐ ܠܩܕܡܐ. ܚܕܟܡܐ ܡܢܕܝܢ̈ܐ ܕܪܝ ܠܗܘܢ ܒܬܪ ܕܐܗܐ ܓܢܒܪܐ ܕܐܘܡܬܢ، ܚܕܟܡܐ ܠܘܡܐ، ܚܕܟܡܐ ܩܪܛܝ ܥܒܕ ܠܗܘܢ، ܠܝܬ ܗܘܐ ܠܗܘܢ ܒܢܝܬ. ܚܕܟܡܐ ܕܘܓܠܐ ܕܠܐ ܬܝܡܐ، ܐܘܐ ܚܫ ܠܗ ܩܢܝܙܐ ܠܗ ܓܢܗ ܓܘ ܬܘܠܘܙ. ܗܐ ܒܣܝܡܐ ܫܘܠܛܢܐ ܕܦܪܢܣܐ ܕܝܗܘܐ ܥܒܝܕܐ ܚܠܡܬ ܩܐ ܕܝܗ، ܚܕ ܓܗܐ ܥܒܝܕܐ ܗܘܐ consul ܕܦܪܢܣܝ̈ܐ ܠܐ ܡܕܥ ܓܘ ܐܘܪܡܝ ܓܘ ܬܘܪܟܝܐ. ܬܡܐ ܝܗܒ ܠܗ ܗܘ ܒܝܬܐ Château Neuf Vital. ܚܝܐ ܠܗ ܓܘܗ ܗܠ ܝܘܡܐ ܕܡܘܬܗ. ܒܬܪ ܗܕܐ ܐܚܢܢ ܐܫܘܪ̈ܝܐ ܠܐ ܝܠܦ ܠܢ ܡܢ ܕܐܢܝ ܕܪ̈ܣܐ ܛܝܡܢ̈ܐ. ܗܪ ܗܘܐ ܠܢ ܠܕܐܗܐ ܪܢܐ ܘܗܠ ܐܕܝܘܡ ܝܘܡܐ. ܟܕ ܝܠܗ ܩܝܡܐ ܓܘܢ ܐܬܘܪ̈ܝܐ، ܡܘܚܙܝܐ ܚܕܟܐ ܗܘܢܐ، ܚܕܟܐ ܨܠܝܠܘܬܐ. ܒܥܝܐ ܝܠܗ ܒܪܐ ܚܕ ܟܢܘܫܝܐ ܟܠܢܝܐ ܩܐ ܐܘܡܬܐ ܐܬܘܪܝܬܐ، ܚܕ ܦܪܠܡܢ. ܐܢܐ ܓܒ̈ܐ ܐܚܪ̈ܢܐ ܒܘܚܠܐ ܝܢܐ ܒܝܗ. ܣܒܒ ܐܗܐ ܬܚܡܢܬܐ ܕܦܠܢ ܦܪܨܘܦ ܕܐܟܝ ܗܘܝܐ ܐܗܐ ܦܪܨܘܦܐ ܐܚܢܢ ܐܙܠܚ ܒܬܪܗ، ܟܕ ܝܠܗ ܚܕ ܬܚܡܢܬܐ ܕܓܢܗ، ܐܚܢܢ ܗܝܪܚ ܠܗ ܣܢܕܚ ܠܗ. ܘܦܠܛܘ ܡܘ ܝܠܗ؟ ܦܠܛܘ ܝܠܗ ܐܢ ܕܝܗܘܐ ܒܓܪܫܐ ܪܝܫܐ ܕܚܘܠܐ ܩܐ ܓܢܗ، ܒܥܝܐ ܥܡܐ ܫܝܗܘܐ ܓܘ ܪܝܫܐ ܕܚܓܝܐ، ܢܒܘܠܐ ܚܓܝܐ، ܥܠ ܚܘܫܒܢܝܐ ܕܡܣܟܢ̈ܐ ܓܘ ܐܘܡܬܢ، ܓܠܕܘܝܐ ܙܘܙ̈ܐ ܡܢܗ ܒܕܘܓܠܐ. ܦܠܛܘ ܡܘ ܝܠܗ؟ ܗܕܝܐ ܒܕܐܗܐ ܥܕܢܐ ܕܐܢܐ ܗܡܙܘܡ ܡܢܘܟܘܢ، ܨܒܘܬܐ ܐܘܡܬܢܝܬܐ ܐܬܘܪܝܬܐ ܒܘܫ ܢܦܠܬܐ ܝܠܗ ܠܒܬܪܐ ܡܢ ܕܝܗܘܐ ܡܢ ܩܕܡ 30-40 ܫܢ̈ܐ. ܡܘܕܝ ܝܬܘܢ ܒܫܡܥܐ ܒܘܬ ܕܐܢܝ ܓܒ̈ܢ ܦܘܠܝܛܝܩܝ̈ܐ ܓܢܒܪ̈ܐ، ܐܢܝ ܙܘܥ̈ܢ، ܐܢܝ ܓܒ̈ܢ، ܐܢܝ ܚܘܝܕ̈ܢ؟ ܡܘܕܝ ܝܬܘܢ ܒܫܡܥܐ ܡܢܗ؟ ܫܬܝܩܘܬܐ. ܫܬܝܩܘܬܐ. ܠܝܬܢ ܗܝܟ ܡܢܕܝ. ܠܝܬܢ ܗܝܟ ܡܢܕܝ. ܐܢܝ ܕܦܪܝܫܐ ܠܗܘܢ ܓܢܝܗܝ ܐܝܟ ܩܝܘܡ̈ܐ، ܣܝܘܡ̈ܐ، ܓܘ ܐܬܪܐ ܕܐܒܗ̈ܬܢ، ܒܬܝܒܐ ܓܘ ܦܪܠܡܢ، ܒܬܝܒܐ ܓܘ ܫܘܠܛܢܐ، ܕܐܢܝ ܫܘܠܛܢܐ ܡܕܢܚܝܐ، ܦܠܛܐ ܕܦܘܠܚܢܐ ܡܘܕܝ ܝܠܗ ܗܘܝܐ ܩܐ ܕܝܢ؟ ܒܘܫ ܐܪܥܬܢ ܬܘܠܩܐ ܠܢ، ܒܘܫ ܡܬܘܬܢ ܬܘܠܩܐ ܠܢ، ܫܡܢ ܬܘܠܩ ܠܢ، ܫܡܢ ܐܫܘܪܝܐ ܬܘܠܩ ܠܢ ܓܘ ܐܬܪܐ ܕܐܒܗ̈ܬܐ. ܗܕܝܐ ܡܢܝ ܓܘ ܐܬܪܐ ܕܐܒܗ̈ܬܐ ܝܢ ܓܘ ܕܐܢܝ ܐܬܪ̈ܘܬܐ ܐܚܪ̈ܢܐ ܬܡܐ ܗܡܙܘܡܐ ܝܠܗ ܒܫܡܐ ܕܐܫܘܪܝܢ؟ ܚܕ ܓܗܐ ܫܡܝܥܐ ܝܬܘܢ ܫܡܐ ܐܫܘܪܝܐ ܦܐܫ ܐܡܝܪܐ ܓܘ ܕܐܢܝ ܟܬܝܒ̈ܬܐ، ܐܢܝ announcement، ܒܕܐܢܝ ܫܘܠܛܢ̈ܐ ܡܕܢܚܝ̈ܐ؟ ܟܠܢ ܦܝܫܚ ܡܫܝܚܝ̈ܐ ܕܝܗ، ܒܚܒܫܐ ܡܢ ܥܪܒܝܐ ܕܝܢܐ ܡܫܝܚܝ̈ܐ، ܒܚܒܫܐ ܡܢ ܩܘܪܕܝܐ ܕܝܢܐ ܡܫܝܚܝ̈ܐ، ܟܠܢ ܡܫܝܚܝ̈ܐ ܝܘܚ. ܐܠܝܕܐ ܕܡܢܝ ܐܬܐ ܠܗ ܐܗܐ ܬܠܩܬܐ ܕܫܡܢ ܐܘܡܬܢܝܐ ܩܕܝܫܐ؟ ܐܠܝܕܐ ܕܡܢܝ؟ ܡܘܪ ܠܝ. ܒܕ ܝܗܒܢܘܟܘܢ ܫܡܢ̈ܐ. ܐܢܝ ܕܝܗܘܐ ܒܪܚܫܐ ܒܫܘܦܦܐ ܕܐܩܠܬ̈ܐ ܕܐܓܐ ܦܛܪܘܣ. ܐܚܢܢ ܐܬܘܪ̈ܝܐ ܗܕܟܐ ܥܒܝܕܐ ܝܘܚ. ܓܘ ܬܫܥܝܬܐ، ܓܫܩܘܢ ܬܫܥܝܬܐ ܕܐܘܡܬܢ. ܟܕ ܝܠܗ ܩܝܡܐ ܓܘ ܐܘܡܬܢ ܕܒܝܚܐ ܓܢܗ ܩܐ ܐܘܡܬܢ، ܡܪܕܐ ܗܘܐ ܓܢܒܪܐ. ܦܘܠܛܐ ܝܘܚ ܐܠܦܐ ܕܘܓܠܐ ܕܪܩܘܒܠܗ. ܕܪܝ ܬܘܪܩܠܗ ܓܘ ܐܘܪܚܐ ܕܦܘܠܚܢܗ. ܗܠ ܣܒܒ ܡܛܝܚ ܠܕܐܗܐ ܠܚܡܐ. ܗܕܝܐ ܡܘܕܝ ܝܠܗ ܦܝܫܐ ܩܐ ܕܝܢ ܐܚܢܢ ܐܬܘܪ̈ܝܐ؟ ܡܘܕܝ ܝܠܗ ܦܝܫܐ؟ ܡܘܪ ܠܝ. ܡܘ ܐܝܬܠܢ؟ ܐܝܬ ܗܘܐ ܠܢ ܐܚܟܝ ܐܗܐ ܫܡܢ ܐܫܘܪܝܐ، ܫܡܢ ܩܕܝܫܐ، ܐܘܦ ܗܘ ܫܩܠ ܠܗܘܢ ܡܢܢ. ܗܠܒܬ ܝܕܥܝܬܘܢ ܪܒ ܚܝܠܐ ܐܓܐ ܦܛܪܘܣ ܦܝܫ ܠܗ ܩܛܝܠܐ ܒܐܢܓܠܣܢܝ̈ܐ. ܐܢܐ ܫܡܝܥܢ ܚܕ ܗܩܝܬ ܕܚܕ ܡܢ ܐܬܘܪ̈ܝܐ ܕܥܒܪ، ܗܘܩܝܐ ܠܗ ܩܕ ܫܡܗ ܡܘܕܝ ܗܘܐ، ܫܐܘܠ ܡܝܟܐܝܠ ܝܗܘܐ، ܫܐܘܠ ܓܝܘܪܓܝܣ ܝܗܘܐ ܫܡܗ. ܐܢܐ ܫܡܝܥܢ ܡܢ ܚܕܟܡܐ ܐܬܘܪ̈ܝܐ ܒܕܐܗܐ ܩܘܡܬܐ ܕܝܐܡܪܝ ܐܘܐ ܫܐܘܠ ܓܝܘܪܓܝܣ ܝܗܘܐ، ܠܐ ܝܕܥܢ ܡܘܕܝ ܫܡܗ. ܐܘܐ ܝܐܡܪ ܗܘܐ ܩܕ ܗܘܝܐ ܝܠܗ ܓܘ ܠܒܐ ܕܡܣܠܐ ܒܗܝ ܥܕܢܐ ܩܕ ܒܗܘ ܝܘܡܐ ܕܐܓܐ ܦܛܪܘܣ ܣܡܢ ܠܗܘܢ، ܗܪ ܒܗܘ ܝܘܡܐ ܣܡܢ ܠܗܘܢ ܡܪܝ ܐܝܫܐ ܫܡܥܘܢ، ܦܛܪܝܪܟܐ ܕܕܪܐ ܕܡܕܢܚܐ ܕܐܬܘܪ̈ܝܐ، ܘܒܗܪ ܗܘ ܝܘܡܐ ܡܪܝ ܛܝܡܬܐܘܣ ܡܝܛܪܘܦܘܠܝܛܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܗܢܕܣܬܢ، ܐܘܦ ܗܘ ܣܡܢ ܠܗܘܢ، ܗܪ ܒܗܘ ܝܘܡܐ ܣܡܢ ܠܗ ܗܘܐ. ܐܢ intelligence service ܕܐܢܓܠܣܢܝ̈ܐ. ܣܒܒ ܐܢܓܠܣܢܝ̈ܐ ܒܗܝ ܥܕܢܐ ܝܗܘܐ ܓܘ ܗܢܕܣܬܢ، ܝܗܘܐ ܓܘ ܥܝܪܩ، ܝܗܘܐ ܓܘ ܝܘܪܘܦ، ܓܘ ܬܘܠܘܙ، ܐܓܐ ܦܛܪܘܣ ܒܚܝܐ ܬܡܐ. ܐܘܐ ܡܝܩܪܐ ܐܗܐ ܡܢܚܐ ܡܘܢܝܚܐ ܝܠܗ ܐܕܝܐ، ܝܐܡܪ ܗܘܐ ܩܕ ܐܢܝ ܬܠܬܐ ܦܝܫ ܠܗܘܢ ܣܘܡܢ̈ܐ ܗܪ ܒܗܘ ܝܘܡܐ، ܐܚܟܝ ܡܪܝ ܛܝܡܬܐܘܣ ܘܡܪܝ ܐܝܫܐ ܫܡܥܘܢ ܢܘܒܠܐ ܠܗܘܢ ܒܝܬ ܟܪ̈ܝܗܐ ܘܒܘܣܡܐ ܠܗܘܢ، ܐܝܢܐ ܐܓܐ ܦܛܪܘܣ ܠܐ ܦܠܛ ܠܗ ܡܢ ܬܚܘܬ ܟܪ ܕܐܗܐ ܣܡܢܬܐ، ܡܘܢܝܚ ܠܗ. ܝܥܢܝ ܐܗܐ ܩܕ ܗܕܐ ܗܩܝ ܗܘܐ ܠܗ بدقة، ܝܐܡܪ ܗܘܐ ܩܕ ܐܝܡܢ ܐܓܐ ܦܛܪܘܣ ܦܝܫ ܠܗ ܣܘܡܢܐ ܓܘ ܒܝܬܐ ܕܓܢܗ. ܐܝܡܢ ܙܪܝܦܐ ܚܢܡ ܦܝܫ ܠܗ ܡܘܕܥܬܐ ܒܪܬ ܙܘܓܗ، ܐܡܪܐ ܐܬܐ ܠܗ ܩܘܪܒܢܐ ܐܠܗ، ܒܥܝܐ ܛܒܐ ܡܢܗ، ܐܡܪܐ ܗܡܙܘܡܐ ܗܘܐ ܐܝܢܐ ܦܬܦܘܬܐ ܗܘܐ، ܝܥܢܝ ܩܠܗ ܠܐ ܝܗܘܐ ܪܒܐ ܨܦܝܝ، ܝܥܢܝ ܒܫܡܥܝܐ ܐܠܗ. ܐܡܪܐ ܩܘܪܒܢܬܐ ܝܠܗ ܐܠܗ ܗܕܟܐ، ܢܬܗ ܡܘܕܝܬܐ ܠܦܘܡܗ، ܩܕ ܐܚܟܝ ܒܥܝܐ ܗܘܐ ܝܕܥܐ ܡܢܝ ܝܠܗ ܣܘܡܢܗ، ܐܝܟܐ ܝܠܗ ܚܝܠܐ، ܙܐ ܡܘܕܝ ܝܠܗ ܫܬܝܐ. ܐܡܪܐ ܓܘ ܕܗܝ دقيقة ܐܓܐ ܦܛܪܘܣ ܪܘܚܗ ܫܢܘܐ ܠܗ. ܕܐܟܝ ܗܘܝܐ ܝܐ ܩܕ ܐܢܐ ܐܝܡܢ ܣܘܒܪܝ ܒܝܬܘܬܐ، ܐܢܐ ܘܗܕܡ̈ܐ ܫܘܬܐܣ ܒܢܢ ܐܝܡܢ ܒܝܬܘܬܐ ܕܐܓܐ ܦܛܪܘܣ ܣܘܒܪܐ ܠܢ ܓܘ Château Navital ܓܘ ܬܘܠܘܙ. ܚܕ ܩܨܪܐ ܪܒܐ ܫܦܝܪܐ، ܐܕܝܐ ܚܪܝܒܐ ܝܠܗ. ܩܡ ܥܒܪܝ ܠܢ ܓܘ ܕܗܝ ܐܘܢܐ، ܓܘ ܕܗܝ ܐܘܬܓ ܕܡܟܬܐ ܕܐܓܐ ܦܛܪܘܣ. ܗܝ ܩܪܘܬ ܕܝܗ ܗܠ ܐܕܝܐ ܫܒܝܩܘ ܝܢܐ. ܐܢܐ ܓܪܓ ܗܘ video ܡܚܙܢ ܩܐ، ܓܪܓ ܐܢܐ ܡܚܙܝ ܩܐ ܕܝܘܟܘܢ ܐܕܝܘܡ. ܐܝܬܠܢ video ܕܐܣܚ ܒܪܬܢ. ܩܘܪܒܐ ܠܚܕ 2 ܣܥܬ̈ܐ ܝܠܗ video. ܩܘܠܢ ܩܐ ܕܝܘܟܘܢ ܒܬ ܚܕܪܚ ܒܬܪ ܕܗܘ video ܓܘ ܒܝܬ ܐܪܟܐ ܕܕܒܩܐ ܕܐܝܬܠܢ ܓܘ ܕܐܢܝ ܐܗܐ ܚܘܪܙܐ ܕܒܪܩܠܐ ܡܢ ܕܥܒܪ، The Echoes from the Past. ܚܕ ܝܘܡܐ ܡܬܚܐ ܕܐܢܝ ܫܒܥܐ ܐܬܘܝܐ ܒܬ ܡܚܙܚ ܠܗ ܩܐ ܕܝܘܟܘܢ ܗܘ video. ܐܝܡܢ ܥܒܪܢ ܓܘ ܕܗܝ ܒܝܬܘܬܐ ܬܡܐ، ܡܢ ܒܬܪ ܗܠܒܬ ܥܒܪܢ ܓܘ ܕܗܝ ܒܝܬ ܐܪܟܐ ܩܡ ܟܠ ܐܢܝ ܟܬܒ̈ܐ ܓܡܥ ܠܗܘܢ، ܐܢܝ ܒܢܘܢ̈ܐ ܕܐܓܐ ܦܛܪܘܣ ܬܡܐ ܗܘܘ. ܦܛܪܘܣ، ܐܢܝ ܒܢܘܢ̈ܐ ܓܘܪ̈ܐ ܕܐܓܐ ܦܛܪܘܣ ܟܠ ܬܡܐ ܗܘܘ، ܐܝܬ ܗܘܐ ܠܗܘܢ ܢܘܓ̈ܐ، ܐܝܬ ܗܘܐ ܠܗܘܢ ܪܒܐ ܚܬܘ̈ܬܐ. ܟܠ ܫܡܐ ܝܗܘܐ ܡܝܡܝ، ܓܘܓܝ، ܐܢܝ ܫܡܢ̈ܐ ܦܪܢܣܝ̈ܐ ܒܘܬ ܗܘܐ. ܪܒܐ ܫܩܠܢ ܒܘܣܡܐ ܒܫܪܘܬܐ ܐܝܡܢ ܬܦܩܠܢ ܒܕܐܗܐ ܒܝܬܘܬܐ ܕܐܓܐ ܦܛܪܘܣ. ܐܢܝ ܟܡܐ ܚܕܝܐ ܗܘܘ. ܝܕܥܝ ܡܘ ܐܡܪܘ ܩܐ ܕܝܢ؟ ܐܡܪܘ ܐܗܐ testimony ܡܨܝ ܗܘܝ ܠܗ ܗܕܡ̈ܐ ܐܚܪ̈ܢܐ ܕܐܝܬ ܗܘܐ ܠܢ ܡܢܢ. ܐܡܪܘܢ ܩܐ ܕܝܢ ܩܕ ܗܐ ܡܢ ܫܘܢܝܐ ܕܐܓܐ ܦܛܪܘܣ ܘܗܠ ܐܕܝܐ ܠܐ ܝܘܚ ܩܘܒܠܐ ܐܘܦ ܚܕ delegation ܕܐܬܘܪ̈ܝܐ ܐܬܝܐ ܝܢܐ ܣܘܩܒܪܢ ܠܐܟܐ. ܐܚܢܢ ܓܘ ܫܘܬܐܣܐ ܕܒܝܬ ܢܗܪܝܢ، ܐܝܟ ܫܘܬܐܣܐ ܝܘܚ ܗܘܐ ܐܢ ܩܕܡܝܐ ܐܫܘܪܝܐ ܕܝܗܘܐ ܣܓܒܘܪܐ ܒܝܬܘܬܐ ܕܪܒ ܚܝܠܐ ܐܓܐ ܦܛܪܘܣ. ܐܡܢܝܬܘܢ ܕܐܗܐ ܡܣܠܐ؟ ܟܡܐ ܚܕܝܐ ܒܝܢ. My God. ܗܪ ܒܢܫܩܢ، ܒܚܦܩܢ، ܒܕܒܩܢ ܡܢ ܐܝܕܢ، ܢܒܘܠܐ ܡܥܒܘܪܐ. My God. ܐܡܪܘ ܐܚܢܘܟܘܢ ܝܘܢ ܐܢ ܩܕܡܝܐ. ܐܝ ܩܪܬ ܡܘܬܝܐ. ܐܚܢܢ ܗܠܒܬ ܐܝܡܢ ܚܫܠܢ ܬܦܩܠܢ ܒܝܗ ܢܘܒܠܚ ܗܘܐ ܕܫܢ̈ܐ، ܢܘܒܠܚ ܗܘܐ ܪܒܐ ܡܢܕܝܢ̈ܐ ܗܘܐ ܠܢ ܩܐ ܕܝܗ ܬܡܐ. ܐܗܐ ܟܬܒܐ ܕܝܝ ܩܐ ܓܗܐ ܩܕܡܝܬܐ ܢܘܒܠܐ ܡܢܝ ܐܣܚܝܬܝ ܗܘܐ ܠܝ ܩܐ ܕܝܗ، ܡܘܚܙܐ ܠܝ ܓܘܗ ܚܕܟܡܐ ܡܢ ܕܐܢܝ ܡܛܥܢܘܝܬ̈ܐ ܕܝܢܐ ܟܬܝܒܐ ܒܘܬ ܪܒ ܚܝܠܐ ܐܓܐ ܦܛܪܘܣ. ܪܒܐ ܚܕܝ ܠܗܘܢ. ܐܝܢܐ ܡܘܬܐ ܕܐܓܐ ܦܛܪܘܣ ܠܐ ܝܠܗ ܗܘܝܐ ܒܕܐܗܐ مسألة ܕܐܘܐ ܡܢܚܐ، ܡܘ ܐܡܪܐ ܩܪܝ ܫܡܗ، ܡܢܚܐ ܫܐܘܠ ܓܝܘܪܓܝܣ. ܣܒܒ ܐܢܝ ܗܕܡ̈ܐ ܕܒܝܬܘܬܐ ܕܐܓܐ ܦܛܪܘܣ ܐܡܝܪܗܘܢ ܗܘܩܝܢܐ ܩܕ ܕܐܟܝ ܡܘܬܗ ܐܝܟܐ ܝܠܗ ܗܘܝܐ ܘܕܐܟܝ ܗܘܝܐ ܝܠܗ. ܡܘܬܐ ܕܐܓܐ ܦܛܪܘܣ ܗܘܝܐ ܝܠܗ ܓܘ ܐܘܪܚܐ ܕܡܫܝܢܐ، train، ܕܝܠܗ ܓܘ ܬܘܠܘܙ. ܐܘܐ ܒܐܘܪܚܗ ܗܘܐ ܩܕ ܕܥܪ ܠܐܬܪܐ. ܣܒܒ ܡܢ ܩܕܡ ܥܕܢܐ ܟܡܐ ܕܓܗ̈ܐ ܚܝܫܐ ܝܠܗ ܠconsult ܐܢܓܠܣܢܝܐ ܓܘ ܬܘܠܘܙ، ܠܕܐܢܝ ܓܒܢ̈ܐ، ܩܕ ܛܠܒ ܗܘܐ visa ܩܕ ܝܠܗ ܒܣܣܐ ܕܕܥܪ ܠܐܬܪܐ ܕܥܝܪܩ، ܐܬܪܐ ܕܒܝܬ ܢܗܪܝܢ ܒܗܝ ܥܕܢܐ، ܐܢܓܠܣܢܝܐ ܠܐ ܝܗܒܝ ܠܗ visa. ܣܒܒ ܒܝܕܥܝܐ ܝܗܘܐ ܐܢ ܕܥܪ، ܬܡܐ ܡܢܕܪܫ ܒܬ ܥܒܕ ܚܕ ܩܘܡܐ ܐܬܘܪܝܐ ܒܬ ܝܗܒܠ ܠܗ ܡܪܥܐ ܕܪܝܫܐ. They refused to give him a visa. So ܐܘܐ ܒܛܫ ܗܘܐ، ܒܥܝ ܗܘܐ ܥܒܪ ܗܘܐ ܓܘ ܐܬܪܐ ܕܒܝܬ ܢܗܪܝܢ. ܐܝܟ ܒܢܝ̈ ܒܝܬܘܬܗ ܗܩܘܝܐ ܩܐ ܕܝܢ، ܐܘܐ ܢܝܫܗ ܝܗܘܐ ܩܕ ܓܘ ܬܘܠܘܙ ܝܢ ܚܕ ܠܡܝܢܐ ܬܡܐ ܓܘ ܦܪܢܣܐ ܒܬ ܐܬܝ ܗܘܐ ܓܘ ܚܕ ܓܡܝ، ܒܬ ܐܬܝ ܗܘܐ ܠܒܝܪܘܬ. ܡܢ ܒܝܪܘܬ ܒܬ ܥܒܪ ܗܘܐ ܓܘ ܐܪܥܬܐ ܕܣܘܪܝܐ، ܠܕܐܢܝ ܓܒܢ̈ܐ ܕܚܒܘܪ، ܢܗܪܐ ܕܚܒܘܪ، ܒܛܫ ܗܘܐ ܒܬ ܥܒܪ ܗܘܐ ܓܘ ܐܪܥܬܐ ܕܥܝܪܩ. ܟܢܬ ܠintelligence service ܕܐܢܓܠܣܢܝܐ ܒܕܐܗܐ مسألة ܝܕܝܥܐ ܝܢܐ. ܐܘܐ ܐܝܡܢ ܫܒܝܩܐ ܝܠܗ ܒܝܬܘܬܗ، Château de Neufchâtel، ܚܝܫܐ ܝܠܗ ܠܐܘܪܚܐ ܕܡܫܝܢܐ، station، ܬܡܐ ܐܝܬܠܗܘܢ. ܥܒܝܪܐ ܝܠܗ ܓܘ ܚܕ ܫܘܩܐ ܬܡܐ، ܫܬܝ ܠܗ ܚܕ coffee. ܦܠܝܛܐ ܝܠܗ ܩܡ ܬܪܥܐ ܕcoffee، ܬܡܐ ܓܘ station. ܠܐ ܝܠܗ ܓܪܫܬܐ ܚܕ 5 دقائق ܢܦܝܠܐ ܝܠܗ ܠܐܪܥܐ. ܙܐ ܓܘ ܕܗܝ coffee shop ܐܢ intelligence ܐܢܓܠܣܢܝܐ ܝܢܐ ܒܬܪܐ ܒܬܪܗ ܬܡܐ. ܙܐ ܡܘܕܝ ܝܢܐ ܕܪܝܐ ܓܘ ܕܗܘ coffee ܕܝܗ، ܚܕ ܐܠܗܐ ܝܕܥ ܡܘܕܝ ܝܢܐ ܥܒܝܕܐ ܒܝܗ. ܬܡܐ ܢܦܝܠܐ ܝܠܗ ܠܐܪܥܐ ܓܘ station. ܐܡܪܢ، ܐܙܢ ܘܬܝܢܐ ܚܕ ܦܪܨܘܦܐ ܥܒܝܪܐ ܝܠܗ ܡܢ ܬܡܐ، ܝܕܥ ܠܗ ܐܓܐ ܦܛܪܘܣ. ܕܝܗܘܐ ܒܠܕ ܕܐܓܐ ܦܛܪܘܣ. ܐܡܪܐ ܩܘܪܒܢܐ ܝܠܗ ܥܠܗ ܒܝܗ ܝܠܗ ܗܝܪܐ ܝܠܗ، ܐܓܐ ܦܛܪܘܣ ܡܘܢܝܚܐ ܝܗܘܐ ܒܗܝ ܥܕܢܐ. ܐܠܐ ܩܕ ܒܝܬܘܬܐ ܕܐܓܐ ܦܛܪܘܣ ܐܝܐ ܗܩ ܕܘܩܝܐ ܠܗ ܩܐ ܕܝܢ. So ܐܗܐ ܩܕ ܡܢܚܐ ܫܐܘܠ ܓܝܘܪܓܝܣ، ܕܐܓܐ ܦܛܪܘܣ ܡܘܢܝܚܐ ܝܠܗ ܓܘ ܩܪܘܬܐ ܕܓܢܗ ܕܝܗܘܐ ܦܝܫܐ ܣܡܢܐ، ܙܪܝܦܐ ܚܢܡ ܚܫܬܐ ܝܠܗ ܥܠܗ، ܒܥܝܐ ܫܡܥܐ ܡܢܗ ܡܘܕܝ ܝܠܗ ܥܠܬܐ ܕܐܗܐ ܣܡܢܬܐ ܕܝܗ، ܗܘ ܓܘܪܒܐ ܝܠܗ ܕܐܡܪ ܠܗ، ܐܝܢܐ ܡܘܢܝܚܐ ܝܠܗ. ܐܝܘܐ ܪܒܐ dramatic scene ܗܘܝܐ ܝܠܗ ܓܘ ܕܐܢܐ movies، ܐܗܐ ܩܕ ܗܩܝ ܠܗ. ܐܢܐ ܠܐ ܡܚܫܒܐ ܩܕ ܝܠܗ ܬܪܘܨܬܐ ܕܝܠܢܐܝܬ ܩܕ ܡܪܝ ܛܝܡܬܐܘܣ ܘܡܪܝ ܐܝܫܐ ܫܡܥܘܢ ܘܐܓܐ ܦܛܪܘܣ ܦܝܫܐ ܗܘܘ ܣܡܢܐ at the same time. ܝܥܢܝ ܟܐ ܗܘܝܐ ܓܘ ܐܘܡܬܢ ܕܐܝܐ ܗܘܝܬܐ ܝܠܗ. ܐܝܡܢ ܚܕ ܦܪܨܘܦܐ ܝܕܝܥܐ ܓܘ ܐܘܡܬܢ ܡܘܢܝܚܐ ܝܠܗ، ܒܩܛܝܠܗ ܝܢܐ، ܚܕܟܡܐ ܓܒ̈ܐ ܐܚܪ̈ܢܐ، ܚܕܟܡܐ ܐܢܫ̈ܐ ܝܗܘܘ ܕܪܩܘܒܠ ܐܘܦ ܐܢܝ، ܟܐ ܡܕܥܝ ܩܕ ܐܘܦ ܐܚܢܢ ܓܪܕܐ ܕܩܛܠܐ ܗܘܝܬܐ ܝܠܗ ܥܠܢ. ܫܩܘܠ ܠܗ ܡܢ ܕܗܝ مسألة ܕܗܘܝ ܠܗ ܥܠܝ. ܒܠܬܘܢ ܒܝܗ ܠܐ ܝܠܗ. ܫܢܬܐ 1992 ܘ93 ܐܝܡܢ ܨܕܡ ܚܣܝܢ ܫܘܕܪܗ cousin ܕܝܗ، ܕܝܗܘܐ ܦܠܚܐ ܕIraqi United Nations Mission ܓܘ ܢܝܘܝܘܪܟ. ܝܗܘܐ ܩܝܘܡܐ ܕܥܝܪܩܝܐ ܓܘ United Nations. ܫܡܗ ܗܘܐ العماري، العماري. ܐܘܢ ܒܦܘܩܕܢܐ ܕܨܕܡ ܚܣܝܢ ܕܒܩ ܠܗ ܒܐܓܪܐ ܚܕ ܐܫܘܪܝܐ، ܕܝܗܘܐ ܦܠܚܐ ܬܡܐ ܓܘ embassy، ܕܝܗܘܐ doorman، ܕܝܗܘܐ ܦܬܚ ܗܘܐ ܠܗ ܬܪܥܐ ܕembassy ܕܥܝܪܩܝܐ ܓܘ ܢܝܘܝܘܪܟ. ܕܒܩ ܠܗ ܒܐܓܪܐ، ܗܘ ܟܠܦܬܗ ܠܐܟܐ ܒܚܝܐ ܗܘܐ ܓܘ ܡܕܣܬܗ. ܕܒܩ ܠܗ ܒܐܓܪܐ، ܫܘܕܪܗ ܠܐܟܐ ܥܠܝ، ܩܕ ܩܛܠ ܗܘܐ ܠܝ ܠܐܟܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ. ܐܘܐ ܩܛܘܠܐ ܕܐܗܐ ܗܠܒܬ ܚܝܫܐ ܝܗܘܐ ܚܕ ܡܢ ܓܘܢܩ̈ܐ ܕܐܬܘܪ̈ܝܐ، ܬܪܝ ܡܢ ܓܘܢܩ̈ܐ ܕܐܬܘܪ̈ܝܐ ܕܝܗܘܘ ܚܝܐ ܕܐܗܐ ܦܢܝܬܐ، ܒܗܘܐ recruit ܥܒܕ ܗܘܐ ܠܗ، ܗܝܪܝ ܗܘܐ ܠܗ ܒܕܐܗܐ ܩܛܠܐ ܕܝܝ. ܐܝܢܐ ܗܘ ܠܐ ܝܗܘܐ ܒܝܕܥܝܐ ܩܕ ܚܕ ܡܢܝܗܝ ܝܗܘܐ cousin ܕܝܝ. ܬܪܝ ܝܘܡܢ̈ܐ ܝܢ ܬܠܬܐ ܝܘܡܢ̈ܐ ܡܢ ܩܕܡ ܕܐܗܐ ܩܛܠܐ ܫܩܠ ܠܗ ܐܝܬܘܬܐ ܠܐܟܐ ܓܘ ܕܪܬܐ ܕܩܢܛܪܘܢ ܣܦܪܝܐ ܒܝܬ ܢܗܪܝܢ. ܗܠܒܬ ܢܝܫܗ ܝܗܘܐ ܐܝܟ ܕܝܗܘܐ ܐܡܝܪܐ ܩܐ ܕܐܢܝ ܬܪܝ ܚܒܪ̈ܘܬܗ ܩܕ ܒܬ ܥܒܪ ܗܘܐ ܡܢ ܬܪܥܐ ܕܒܢܝܢܐ، ܘܐܚܢܢ ܬܪܥܐ ܕܒܢܝܢܐ ܡܢܝ ܫܘܩ ܠܗ ܦܬܝܚܐ. ܒܬ ܥܒܪ ܠܐܟܐ ܓܘ studio ܥܠܝ، ܠܐܟܐ ܒܬ ܩܛܠ ܗܘܐ ܠܝ ܓܘ ܕܐܗܐ control room ܐܚܝܕ ܚܙܘܐ ܕܝܢ. ܐܬܝܐ ܗܘܐ ܗܠܒܬ ܚܙܝܐ ܗܘܐ ܐܢܐ ܕܘܟܢ̈ܐ ܠܐܟܐ. ܓܘ ܕܐܢܝ ܐܝܬܢ ܚܕܟܡܐ ܫܒܒܘܬܐ ܬܡܐ ܕܪܒܐ ܐܝܠܢܐ ܬܡܐ. ܩܕ ܐܢ ܠܐ ܗܘܐ ܠܗ ܡܨܝܢܐ ܩܛܠ ܗܘܐ ܠܐܟܐ، ܐܢ ܗܘܐ ܐܢܫ̈ܐ ܐܚܪ̈ܢܐ ܠܐܟܐ، ܒܬ ܦܠܛܝ ܗܘܘ ܩܡ ܬܪܥܐ، ܒܟܠܝ ܗܘܘ ܒܬܪ ܕܐܢܝ ܐܝܠܢ̈ܐ ܡܢ ܬܡܐ ܩܕ ܐܝܡܢ ܦܠܛܝ ܡܢ ܬܪܥܐ ܕܩܢܛܪܘܢ ܩܘܪܒܐ ܠܣܥܬ 10 ܒܠܝܠܐ، ܚܬܡܚ ܗܘܐ ܠܗ ܚܘܪܙܢ ܕܪܕܝܘ ܒܗܝ ܥܕܢܐ، ܩܕ ܐܝܡܢ ܦܠܛܝ ܡܢ ܓܝܬ ܡܢ ܬܡܐ ܙܒܝܢܐ ܗܘܐ ܚܕ rifle، ܩܕ ܡܢ ܬܡܐ ܡܚܝ ܗܘܘ ܠܝ. ܐܝܢܐ ܐܝ ܗܠܒܬ ܠܐ ܗܘܐ ܠܗ، ܠܐ ܗܘܐ ܠܗ ܡܢܬܝܢܐ. ܣܒܒ ܐܗܐ cousin ܕܝܝ ܗܪ ܗܝ ܥܕܢܐ ܐܬܐ ܠܗ ܠܐܟܐ. ܐܢܐ ܠܒܠܝ ܝܠܗ ܗܘ ܝܘܡܐ ܫܓܝܫܐ ܗܘܐ ܓܘܢܩܛܘܪܝܐ. ܐܡܝܪܗ cousin، cousin، ܐܡܝܪܝ ܡܐ، take it easy، ܡܐ ܠܘܟ؟ ܐܡܝܪܗ ܗܕܟܐ ܦܠܢ ܦܪܨܘܦܐ ܗܕܟܐ ܐܬܐ ܠܗ recruit ܩܡ ܥܒܕ ܠܢ، ܩܡ ܡܠܦ ܠܢ ܘܟܠ ܓܪܝܫܐ ܘܐܘܪܚܐ ܕܩܛܠܐ ܩܐ ܕܝܝ. ܐܡܝܪܗ ܗܕܟܐ ܝܠܗ. ܐܡܝܪܝ are you sure؟ ܐܗܐ ܡܣܠܐ ܥܒܝܕ ܠܗ؟ ܐܡܝܪܗ ܗܐ. ܐܡܝܪܗ ܐܢܐ ܫܩܝܠܢ ܚܕ tape ܕܩܠܐ ܡܢܗ. ܝܢ ܛܫܘܐ ܫܩܝܠܗ ܗܘܐ tape ܡܢܗ. ܗܪ ܗܘ ܝܘܡܐ ܚܫ ܠܝ ܒܝܬܐ، ܩܪܐ ܠܝ ܐܚܘܢܘ̈ܬܝ، ܢܚܐ ܕܘܝܠܣܘܢ ܘܘܝܠܝܡ، ܘܐܢܝ ܬܪܝ ܓܘܢܩ̈ܐ ܝܬܝܒ̈ܐ ܬܡܐ ܓܘ ܒܝܬܐ، ܡܘܫܡܥ ܠܗܘܢ ܕܗܘ tape. ܐܝܢܐ ܗܐ ܩܘܝܐ، ܗܐ ܩܛܘܠܐ ܡܘ ܒܬ ܥܒܕ. ܒܬܪ ܗܕܟ ܗܠܒܬ FBI ܦܝܫ ܠܗܘܢ ܡܘܕܥܐ، FBI ܥܒܪܗ ܓܘ ܡܣܠܐ. ܒܬܪ ܬܪܝ ܝܘܡܢ̈ܐ ܐܬܐ ܠܗܘܢ، ܩܡ ܩܪܝ ܠܝ، ܐܡܝܪܗ wanna meet with you. ܐܡܝܪܝ welcome. ܐܬܐ ܠܗܘܢ ܠܒܝܬܐ، ܐܡܝܪܗ ܐܢܝ ܐܢܫ̈ܐ ܕܘܙ ܝܢܐ، ܐܘܐ ܐܢܫܐ ܐܚܢܢ wiretap ܕܝܘܚ ܥܒܝܕܐ telephone ܓܘ embassy ܥܝܪܩܝܐ ܓܘ ܢܝܘܝܘܪܟ، wiretap ܫܡܝܥܐ ܝܢܐ ܥܠܗ، ܫܡܝܥܐ ܝܢܐ ܩܕ ܐܝܙܓܕܘܬܐ ܕܥܝܪܩܝܐ ܓܘ United Nations ܓܪܘܒܐ ܝܠܗ ܕܩܛܠܐ ܚܕ ܦܪܨܘܦܐ ܓܘ ܟܠܝܦܘܪܢܝܐ. ܐܝܢܐ ܠܐ ܝܘܚ ܗܘܐ ܒܝܕܥܝܐ ܩܕ ܐܢܬ ܝܘܬ. So ܐܢܝ ܡܛܥܢܝܬ̈ܐ ܕܓܢܝܗܝ ܕܝܢܐ ܫܩܝܠܐ ܡܢ telephone ܬܡܐ communication ܓܘ embassy ܐܘܪܘܣܢܝܐ ܥܝܪܩܝܐ ܓܘ ܘܫܝܢܓܛܢ، ܓܘ ܢܝܘܝܘܪܟ. ܗܠ ܐܟܐ ܓܘ ܐܡܪܝܟܐ ܐܢܝ CIA ܟܐ ܫܡܥܝ ܠtelephone calls، ܕܘܢܠܕ ܬܪܡܦ، ܟܠ ܐܢܝ ܐܝܙܓܕܘܝܬ̈ܐ ܕܐܝܬ ܠܗܘܢ ܓܘ ܢܝܘܝܘܪܟ، ܓܘ United Nations، ܟܐ ܫܡܥܝ ܠtelephone calls ܕܝܗ، ܐܬܝܢ̈ܐ ܘܐܙܠܢ̈ܐ. ܟܠ ܡܢܕܝ ܝܕܥܝ ܠܗ. So ܐܢܝ ܡܛܥܢܝܬ̈ܐ ܕܓܢܝܗܝ ܡܘܬܒ ܠܗܘܢ ܠܕܐܢܝ ܡܛܥܢܝܬ̈ܐ ܕܐܢܐ ܐܡܝܪܐ ܠܝ ܩܐ ܕܝܗ، ܐܡܝܪܗ yes, there's an assassination attempt. ܐܡܝܪܗ ܒܕ ܝܗܒܚ ܠܘܟ protection، ܐܝܡܢ ܒܪܚܫܬ ܠܩܢܛܪܘܢ ܪܒܐ ܗܘܝܬ ܗܫܝܪ ܣܒܒ the assassination will happen at your building, at the Assyrian Culture Center. ܩܐ ܬܪܝ ܬܠܬܐ ܝܘܡܢ̈ܐ FBI ܗܘܝܐ ܝܢܐ ܡܢܝ. ܐܢܐ ܒܛܪܝܐ ܒܢܘܫܝ ܒܪܕܝܬܐ ܝܢܐ FBI، ܬܪܝ ܐܛܡܒܝܠ ܕFBI ܡܠܝܐ، ܒܐܬܝܐ ܡܢܝ ܠܐܟܐ ܠܩܢܛܪܘܢ. ܐܝܡܢ ܐܬܝ ܗܘܘ ܠܩܢܛܪܘܢ ܐܚܟܝ ܚܕ ܡܢܝܗܝ ܝܬܒ ܗܘܐ ܓܘ studio ܕܪܕܝܘ ܕܝܢ ܠܐܟܐ، ܐܢܝ ܐܚܪ̈ܢܐ ܝܗܘܘ ܒܘܪܒܙܐ ܡܪܙܒܢ ܕܩܢܛܪܘܢ. ܣܒܒ ܠܐ ܝܗܘܐ ܒܝܕܥܝܐ ܡܘܕܝ ܣܥܬ ܘܡܘܕܝ دقيقة assassination ܒܬ ܗܘܝܐ. ܐܢܝ ܕܐܬܐ ܠܗܘܢ ܐܢܫ̈ܐ ܕܝܗܘܐ monitor ܥܒܕܐ ܐܗܐ ܦܪܨܘܦܐ. ܚܕ ܝܘܡܐ، ܐܗܐ ܩܕ ܩܡ ܕܐܩܘܝܢ ܩܐ ܕܝܘܟܘܢ. ܗܕܐ ܩܘܪܒܐ ܕܐܢܐ ܚܕ film، ܚܕ video ܦܠܛ ܠܗ ܕܐܗܐ ܡܣܠܐ. ܚܕ ܝܘܡܐ ܐܢܝ FBI ܡܘܬܒ ܠܗܘܢ ܚܕ سماعة، ܚܕ microphone ܠܚܕ ܡܢ ܕܐܢܝ ܬܪܝ ܓܘܢܩ̈ܐ، ܡܘܠܦ ܗܘܐ ܩܕ ܐܙܠ ܗܘܐ ܬܩܬܩ ܗܘܐ ܠܬܪܥܗ، ܐܝܡܢ ܦܠܛ ܗܘܐ ܗܘ ܦܪܨܘܦܐ، ܒܬ ܗܡܙܡ ܗܘܐ ܡܢܗ، ܒܬ ܒܩܪ ܗܘܐ ܠܗ ܐܝܡܢ ܐܗܐ ܡܣܠܐ ܒܬ ܡܟܡܠܚ ܠܗ ܘܡܢ ܕܐܢܝ ܗܡܙܡܝܬ̈ܐ ܠܐ ܝܢܐ ܕܝܘܡ ܡܘܠܦ. So ܦܪܨܘܦܐ ܚܝܫܐ ܝܗܘܐ ܠܒܝܬܘܬܐ ܕܐܗܐ ܩܛܘܠܐ. ܐܢܝ FBI ܗܠܒܬ ܓܘ ܕܗܘ ܥܠܘܠܐ ܗܘܐ ܐܪܒܥܐ ܚܡܫܐ ܪܕܝܬ̈ܐ، ܛܘܩ ܗܘܐ ܒܝܬ ܕܐܗܐ ܦܪܨܘܦܐ. ܚܕ ܡܢ ܕܐܢܝ ܐܛܡܒܝܠ ܕFBI ܟܠܝܬܐ ܝܗܘܐ ܩܡ ܬܪܥܐ ܕܒܝܬܗ. ܚܕ ܢܫܐ ܘܚܕ ܕܟܪܐ FBI ܝܬܝܒܐ ܓܘ ܐܛܡܒܝܠ. ܐܝܟ ܕܐܢܝ ܚܘܪܐ ܘܚܒܪܬܐ ܒܢܫܩܐ ܐܘܕܠܐ، ܐܘܕܠܐ ܩܕ ܐܢܫ̈ܐ ܠܐ ܫܩܠܝ ܗܘܘ، ܝܥܢܝ ܡܪܫܩܝ ܗܘܘ ܠܗ. ܐܘܐ ܐܚܘܢܐ ܐܬܘܪܝܐ، ܕܝܗܘܐ ܚܕ ܣܗܡܐ ܡܢ ܕܐܗܐ ܩܛܠܐ، ܚܝܫܐ ܠܗ ܬܘܩܬܩ ܠܬܪܥܐ ܕܐܗܐ ܩܛܘܠܐ. ܐܝܢܐ ܡܢ ܕܝܠܗ ܦܠܝܛܐ، ܫܘܪܐ ܠܗ ܒܩܠܐ ܪܡܐ ܗܡܙܘܡܐ، ܣܒܒ ܐܡܝܪܐ ܗܘܐ ܩܐ ܕܝܗ FBI ܒܩܠܐ ܪܡܐ ܩܕ ܐܗܐ microphone ܕܝܠܗ ܥܠܘܟ ܫܩܠܐ ܠܗ ܩܠܐ ܕܗܘ ܦܪܨܘܦܐ ܗܘ ܩܛܘܠܐ. So ܫܘܪܐ ܠܗ ܒܩܘܪܐ ܡܢܗ ܐܚܢܢ ܐܝܡܢ ܒܬ ܐܙܠܚ ܐܫܘܪܐ ܒܬ ܥܒܕܚ ܠܗ، ܣܒܒ ܗܘ ܝܗܘܐ ܩܘܠܐ ܩܐ ܕܝܗ ܩܕ ܒܕ ܝܗܒܠ ܠܗ ܙܘܙ̈ܐ، ܙܘܙ̈ܐ ܕܥܝܪܩ ܕܝܗܘܐ ܝܗܒܐ ܩܐ ܕܝܗ. ܐܘܐ ܫܘܪܐ ܝܗܘܐ ܒܩܠܐ ܪܡܐ ܗܡܙܘܡܐ، ܗܘ ܩܛܘܠܐ، there's something، ܐܡܝܪܗ there's something wrong. ܡܚܝܐ ܗܘܐ ܐܝܕܗ ܠܨܕܪܐ ܕܐܗܐ ܐܚܘܢܢ، ܐܝܢܐ microphone ܪܫܐ ܒܝܗ. ܨܘܪܐ ܗܘܐ ܚܕ ܨܘܪܬܐ، ܐܡܝܪܗ ܐܝ، ܐܬܢ ܕܘ ܣܪܝ ܗܘܐ ܩܐ ܕܝܝ، ܘܫܘܪܝܐ ܗܘܐ ܒܩܠܐ ܪܡܐ ܗܡܙܘܡܐ، ܐܢܐ FBI ܥܠ ܒܠ ܢܕܝܐ ܡܢ ܓܘ ܐܛܡܒܝܠܐ، ܘattack ܠܒܝܬܐ ܕܐܗܐ. ܐܗܐ ܩܛܘܠܐ ܬܡܐ ܕܒܩ ܠܗܘܢ. ܒܬܪ ܕܐܗܐ مسألة ܐܪܚ ܠܗ، ܒܓܪܫ ܠܗ ܓܘ ܒܕܝܢܬܐ، he pleaded guilty ܓܘ Sacramento، federal court ܓܘ Sacramento، ܒܬܪ ܕܕܒܩ ܠܗܘܢ ܫܘܕܪ ܠܗܘܢ ܠ San Diego federal prison ܬܡܐ، ܓܘ San Diego ܘܐܡܐ ܣܩܠ. ܒܬܪ ܐܝܐ مسألة ܐܢܐ ܟܠܗ ܗܩܘܝܢ ܩܐ ܕܝܘܟܘܢ، ܒܬܪ ܐܗܐ مسألة ܦܪܩ ܠܗ، ܫܡܥ ܠܝ ܡܢ ܓܘܪ̈ܢܐ ܕܚܕܟܡܐ ܡܢ ܕܐܢܝ ܙܘܥܐ ܕܝܢ ܓܒܐ ܕܝܢ، ܐܡܝܪܗܘܢ ܠܐ ܝܠܗ ܩܐ ܓܗܐ ܩܕܡܝܬܐ ܗܕܟܐ. ܐܘܦ ܐܚܢܢ ܓܪܒܬܐ ܕܩܛܠܐ ܗܘܝܬܐ ܝܠܗ ܥܠܢ ܒܨܕܡ ܚܣܝܢ، ܐܝܢܐ ܠܐ ܝܠܗ ܗܘܝܐ ܡܢܕܝ. بالله عليك، ܒܚܘܠܐ ܒܩܛܠܐ ܕܝܝ. ܘܗܕܘ ܓܢܗ ܒܘܫ ܓܢܒܪܐ ܡܢܝ، ܝܥܢܝ ܐܢܝ ܒܘܫ ܦܠܝܚܐ ܝܢܐ ܩܐ ܐܘܡܬܐ ܐܬܘܪܝܬܐ، ܐܗܐ مسألة ܕܩܛܠܐ ܕܗܘܝܬܐ ܝܠܗ ܥܠܗ. ܘܒܕܘܓܠܐ. ܗܕܟܐ ܝܠܗ ܥܝܕܐ ܓܘܢ ܐܚܢܢ ܐܬܘܪ̈ܝܐ. ܥܓܝܒܘܬܐ ܐܢܫܐ. ܥܓܝܒܘܬܐ.